Test, one, two. Test. ܩܕܡ ܟܠ ܡܢܕܝ، ܡܢ ܩܕܡ ܫܪܚ، ܐܚܟܝ ܒܥܝܚ ܡܕܥܚ ܠܘܟܘܢ ܩܐ ܕܐܢܝ ܕܡܚܘܒܐ ܝܢܐ ܡܕܥܝ ܩܐ ܪ̈ܚܡܐ ܘܚܙܡܢ̈ܐ، ܐܢܝ ܕܒܚܝܐ ܝܢܐ ܪܚܩܐ، ܓܘ ܐܬܪ̈ܘܬܐ ܪܚܩܐ، ܐܗܐ ܚܕܘܬܐ ܒܬ ܗܘܝܐ live ܓܘ internet، ܗܘ ܕܡܚܘܒܐ ܝܠܗ ܡܕܥ ܩܐ ܪ̈ܚܡܐ ܘܚܙܡܢ̈ܐ ܐܢܝ ܕܒܚܝܐ ܝܢܐ ܠܒܕܪ، ܝܢ ܓܘ ܡܕܝܢܬ̈ܐ ܐܚܪ̈ܢܐ، ܡܨܝܬܘܢ ܡܕܥܝܬܘܢ ܠܗܘܢ. Website ܝܠܗ M1 Media، M1 Media. ܚܕܐ ܓܗܐ ܐܚܪܬܐ ܒܬ ܬܢܚ ܩܐ ܕܝܘܟܘܢ، website ܕܐܗܐ ܚܕܘܬܢ ܝܠܗ M1 Media. ܩܕ ܡܕܥܝܬܘܢ ܩܐ ܪ̈ܚܡܘܟܘܢ ܘܚܙܡܢܘܟܘܢ ܪܚܩܐ، ܡܨܝܬܘܢ ܐܡܪܝܬܘܢ ܠܗܘܢ ܒܘܬ ܕܐܗܐ website، ܐܢܝ ܡܨܝ ܚܙܝ ܠܗ ܐܗܐ ܚܘܪܙܐ ܘܐܗܐ ܚܕܘܬܐ live. ܓܒܢ ܐܘܡܬܢܝܐ، ܫܘܬܐܣܢ ܡܪܕܘܬܢܝܐ، ܫܘܬܦܝܐ، ܐܢܫܝܐ ܘܫܪܟܐ. ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܚܒܝܒ̈ܐ، ܡܙܝܓܐ ܒܚܘܒܐ ܘܚܕܘܬܐ. ܥܠܬܐ ܕܚܕܘܬܐ ܝܠܗ ܚܕܐ ܓܗܐ ܐܚܪܬܐ ܒܚܙܝܐ ܝܘܚ ܠܦܪܨܘܦܘܟܘܢ ܚܠܝܐ، ܟܕ ܒܘܪܟܬܐ ܕܚܘܒܐ ܓܡܘܥܢ ܝܠܗ ܬܚܘܬ ܚܕ ܓܪܐ. ܐܗܐ ܚܕܘܬܐ ܒܐܬܝܐ ܝܠܗ ܠܐܝܬܘܬܐ ܡܢ ܒܬܪ ܚܕ ܓܘܢܩܐ، ܚܕ ܒܪܘܢܐ ܟܫܝܪܐ ܕܐܗܐ ܐܘܡܬܐ، ܒܒܪܝܐ ܝܠܗ ܓܘܗ ܚܕ جرأة ܘܚܕ ܪܥܫܬܐ ܐܘܡܬܢܝܬܐ، ܕܒܝܗ ܓܪܘܒܐ ܝܠܗ ܡܝܬܝܐ ܠܐܝܬܘܬܐ ܚܕ ܬܪܡܝܬܐ ܐܘܡܢܝܬܐ ܐܘܡܬܢܝܬܐ، ܕܓܘܗ ܒܥܐ ܓܠܐ ܠܫܪܪܐ ܚܕ ܩܨܬ ܚܝܬܐ ܕܗܘܝܬܐ ܝܠܗ ܓܘ ܕܐܗܐ ܐܘܡܬܢ، ܘܩܕ ܡܚܙܐ ܩܐ ܟܠܗ ܬܒܝܠ، ܠܐ ܐܚܟܝ ܩܐ ܐܘܡܬܐ ܐܬܘܪܝܬܐ، ܐܗܐ ܐܘܡܬܐ ܡܘܕܝ ܪܕܘܦܝܐ ܘܙܠܘܡܝܐ ܩܘܒܠܬܐ ܝܠܗ. ܐܗܐ ܬܪܡܝܬܐ ܡܒܪܘܝܐ ܝܠܗ ܣܢܝܩܘܬܐ، ܘܒܘܫ ܙܘܕܐ ܣܢܝܩܘܬܐ ܟܣܦܝܬܐ، ܐܡܪܚ ܙܘܙܢܝܬܐ. ܩܐ ܒܘܬ ܗܕܟ ܐܓܪܬܐ ܕܣܢܝܩܘܬܐ ܒܡܛܝܐ ܝܠܗ ܠܝܒܫܬܐ ܕܐܘܣܬܪܠܝܐ ܘܓܘ ܐܘܚܕܢܐ ܕNew South Wales ܘܦܪܝܫܐܝܬ ܓܘ ܡܕܝܢܬܐ ܕܣܝܕܢܝ. ܐܗܐ ܣܢܝܩܘܬܐ ܘܐܗܐ ܐܓܪܬܐ ܦܝܫܐ ܝܠܗ ܩܘܒܠܬܐ ܒܝܕ ܚܕܐ ܟܠܦܬ ܐܫܘܪܝܬܐ ܡܫܝܚܝܬܐ ܡܗܘܡܢܬܐ، ܐܝ ܕܒܩܛܠܐ ܝܠܗ ܠܓܢܗ ܘܒܫܩܠܐ ܝܠܗ ܗܘ ܝܘܩܪܐ ܒܘܫ ܓܘܪܐ ܩܕ ܓܪܒܐ ܡܢ ܒܢܝ̈ ܐܘܡܬܢ ܟܠܗ ܡܝܬܝܐ ܠܐܝܬܘܬܐ ܐܗܐ ܪܡܫܐ، ܩܕ ܡܨܚ ܟܠܢ ܗܘܝ ܠܢ ܣܗܡܐ ܩܕ ܫܩܠܚ ܣܗܡܐ ܓܘ ܕܐܗܐ ܬܪܡܝܬܐ ܘܡܨܚ ܕܒܚܚ ܐܝܟ ܡܨܝܬܢ. ܗܠܒܬ ܐܗܐ ܟܠܦܬ ܒܥܝܢ ܕܘܙܘܬܐ ܒܥܝܢ ܡܕܥܝܢ ܩܐ ܕܝܘܟܘܢ ܐܗܐ ܟܠܦܬ، ܣܒܒ ܐܢܢܩܝܬܐ ܝܠܗ، ܐܝܬ ܠܗܘܢ ܗܘ ܓܪܐ ܘܝܘܩܪܐ ܒܘܫ ܓܘܪܐ ܫܩܠ ܠܗܘܢ ܐܢܝ، ܩܕ ܡܨܚ ܗܘܐ ܡܝܬܚ ܗܘܐ ܠܐܝܬܘܬܐ ܐܗܐ ܪܡܫܐ. ܗܠܒܬ ܡܝܩܪܬܐ ܡܘܢܐ ܐܝ ܕܝܠܗ ܟܠܝܬܐ ܕܦܢܝ ܘܒܪܙܘܓܘ ܥܡܗ ܘܒܪܘܢܗ ܣܬܝܒܢ، ܐܢܝ ܫܩܠ ܠܗܘܢ ܕܐܗܐ ܝܘܩܪܐ، ܐܚܟܝ ܠܐ ܝܗܘܐ ܐܚܟܝ ܩܐ ܓܢܝܗܝ. ܗܠܒܬ ܐܬܝܐ ܝܢܐ ܬܘܩܬܐ ܩܐ ܪܒܐ ܬܪ̈ܥܢܐ ܘܗܘܡܙܡ ܝܢܐ ܡܢ ܪܒܐ ܦܪ̈ܨܘܦܐ. ܟܐ ܒܘ ܐܡܪܚ ܩܐ ܕܐܗܐ ܟܠܦܬ. ܕܐܟܝ ܗܘܐ ܠܗ ܐܝܐ ܐܣܘܪܐ ܘܕܐܟܝ ܐܓܪܬܐ ܡܛܐ ܠܗ ܘܕܐܟܝ ܦܝܫ ܠܗ ܩܘܒܠܬܐ، ܫܒܩܢ ܩܐ ܚܬܝ ܒܐܘܡܬܐ ܡܝܩܪܬܐ ܡܘܢܐ، ܐܝܢ ܒܬ ܦܫܩܐ ܩܐ ܕܝܘܟܘܢ ܕܐܟܝ ܒܪܐ ܠܗ ܐܗܐ ܐܣܘܪܐ ܘܡܐܝܟܐ ܫܘܪܐ ܠܗ. ܫܒܩܢܘܟܘܢ ܥܡ ܚܬܝ ܒܐܘܡܬܐ ܡܝܩܪܬܐ ܡܘܢܐ. ܦܩܕܘܢ. ܬܘܕܘ ܒܣܝܡܐ ܪܒܐ. ܫܠܡܝ ܘܚܘܒܝ ܩܪܝ ܩܐ ܟܠܘܟܘܢ، ܛܥܢܬܐ ܕܡܢܬܐ ܪܒܐ ܪܒܐ ܓܘܪܬܐ ܕܐܕܝܘܡ ܟܠܘܟܘܢ ܕܝܬܘܢ ܐܬܝܐ ܡܫܪܘܟܐ ܓܘ ܕܐܗܐ ܡܫܬܘܬܐ. ܕܡܓܕ ܐܝܬ ܠܝ ܚܕ ܡܟܦܬܐ ܕܪܫܐ ܪܒܐ ܩܐ ܕܝܘܟܘܢ، ܟܠ ܡܢܘܟܘܢ، ܟܠ ܦܪܨܘܦܐ ܕܝܠܗ ܐܕܝܘܡ ܐܬܝܐ ܠܐܟܐ ܡܫܪܘܟܐ، ܝܬܘܢ ܐܦ ܐܚܬܘܢ ܫܪ̈ܟܢܐ ܣܢܕܬܐ ܩܐ ܕܐܗܐ ܦܝܠܡܐ، ܦܝܠܡܐ ܬܫܥܝܬܢܝܐ ܕܐܘܡܬܐ ܐܬܘܪܝܬܐ ܓܢܒܪܬܐ، ܦܝܠܡܐ ܕܣܗܕ̈ܐ ܓܢܒܪ̈ܐ، ܝܘܣܦ، ܝܘܒܪܬ، ܝܘܚܢܐ، ܗܘ ܕܝܠܗ ܫܩܠܐ ܐܗܐ ܦܨܘܠܬܐ ܓܘܪܬܐ، ܡܝܩܪܐ ܦܪܢܟ ܓܝܠܒܪܬ، ܡܦܩܢܐ ܕܐܗܐ ܦܝܠܡܐ، ܚܘܒܢ ܘܐܝܩܪܢ ܩܐ ܕܝܗ، ܫܠܡܢ ܐܘܡܬܢܝܐ ܩܐ ܕܝܗ، ܩܐ ܕܐܗܐ ܓܢܒܪܐ ܕܝܠܗ ܫܩܠܐ ܐܗܐ ܫܘܠܐ ܓܘܪܐ، ܗܘ ܘܐܘܣܝ ܓܘ ܐܝܓܪܘ Production، ܘܟܠܗ ܛܥܠܢ̈ܐ ܕܝܠܗ ܚܝܫܐ ܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܐܕܝܘܡ ܝܬܒ ܠܗ ܓܘ ܓܪܒܝܐ، ܫܩܠܐ ܩܕ ܬܡܡܝ ܠܗ ܐܗܐ ܦܝܠܡܐ. ܗܠܒܬ ܡܐܟ ܕܐܡܪܝ، ܐܘܡܬܐ ܕܠܝܬ ܠܗ ܣܗܕ̈ܐ، ܠܝܬ ܠܗ ܬܫܥܝܬܐ. ܐܘܡܬܐ ܕܠܝܬ ܠܗ ܬܫܥܝܬܐ، ܠܝܬ ܠܗ ܕܥܬܝܕ. ܫܘܒܚܐ ܪܡܪܡܐ ܠܣܗܕ̈ܢ ܓܢܒܪ̈ܐ، ܣܗܕ̈ܢ ܝܘܣܦ، ܝܘܒܪܬ ܘܓܝܠܒܪܬ، ܗܡܫܐ ܡܟܦܚ ܪܫܐ ܩܡ ܕܝܗܝ، ܝܠܗ ܓܢܒܪ̈ܐ ܕܐܘܡܬܐ ܐܬܘܪܝܬܐ ܘܓܡܝܠ ܘܫܝܦܐ ܘܫܪܟܐ. ܗܠܒܬ ܫܘܪܝܐ ܒܥܝܢ ܛܥܢܬܐ ܕܡܢܬܐ ܪܒܐ ܪܒܐ ܓܘܪܬܐ ܡܢ ܡܕܒܪܢܐ ܕܐܗܐ ܐܘܢܐ، ܬܗܘܐ ܒܣܝܡܐ ܪܒܐ، ܡܝܩܪܐ ܐܠܝܣ ܫܡܥܘܢ، ܥܙܝܙܐ، ܬܗܘܝܬ ܪܒܐ ܪܒܐ ܒܣܝܡܐ، ܕܠܐ ܕܝܘܟ ܐܗܐ ܡܫܬܘܬܐ ܠܐ ܐܬܝܐ ܗܘܐ ܠܐܝܬܘܬܐ. ܚܕ ܨܦܐ ܚܝܠܢܐ ܩܐ ܕܝܗ، please. ܡܝܩܪܐ ܥܡܪ ܐܒܪܗܡ، ܥܙܝܙܐ، ܬܗܘܝܬ ܒܣܝܡܐ ܪܒܐ ܪܒܐ، ܐܘܦ ܗܘ ܕܠܐ ܕܝܗ ܐܗܐ ܡܫܬܘܬܐ ܠܐ ܐܬܝܐ ܗܘܐ ܠܐܝܬܘܬܐ. ܡܝܩܪܐ management ܣܪܗܕܘ ܐܒܪܗܡ، ܠܐ ܝܕܥܬܘܢ ܡܘܕܝ ܝܘܩܪܐ ܫܩܠ ܠܗ ܡܢܢ ܐܢܝ ܬܠܬܐ ܓܢܒܪ̈ܐ. ܟܕ ܩܡ ܝܗܒܝ ܠܗ ܐܗܐ ܐܘܢܐ ܚܘܪܝ ܩܐ ܕܝܢ. ܐܟܠܬܐ، ܫܬܝܬܐ، ܡܙܐ، ܚܪܡܫܐ، ܟܠܗ ܝܠܗ ܕܒܚܬܐ ܩܐ ܕܐܗܐ ܦܝܠܡܐ، ܦܝܠܡܐ ܕܐܢܝ ܬܠܬܐ ܣܗܕ̈ܐ ܓܢܒܪ̈ܐ، ܙܘܩܝܐ ܡܬܘܡܝܐ، رحلة الخلود. ܕܡܓܕ ܛܥܢܬܐ ܕܡܢܬܐ ܪܒܐ ܪܒܐ ܓܘܪܬܐ ܡܢܘܟܘܢ، ܛܥܢܬܐ ܕܡܢܬܐ ܪܒܐ ܪܒܐ ܓܘܪܬܐ ܡܢ ܕܐܢܝ ܕܝܠܗ ܬܢܚܫܬܐ، ܬܚܬܚܬܐ ܬܪܥܐ ܕܝܗܝ، ܠܐ ܝܠܗ ܡܚܒܠܠܝ، ܘܕܘܠܗ ܣܢܝܕܐ ܘܕܘܠܗ ܕܒܝܚܐ، ܕܠܐ ܣܢܕܬܘܟܘܢ ܐܢܐ ܠܐ ܡܨܝܢ ܡܡܛܢ ܗܘܐ ܗܝܟ ܗܝܪܬܐ ܩܡ ܡܝܩܪܐ ܦܪܢܟ ܓܝܠܒܪܬ. ܬܗܘܝܬܘܢ ܒܣܝܡܐ ܪܒܐ. ܐܘܪܝܬ، ܪܒܐ ܨܦܝܝ. ܗܕܝܐ ܒܫܪܚ ܠܗ ܚܘܪܙܐ ܕܐܕܝܘܡ، ܟܕ ܚܘܪܙܐ ܕܝܢ ܐܕܝܘܡ، ܩܐ ܐܢ 20 دقيقة ܩܕܡܝܐ ܒܬ ܗܘܐ ܩܐ ܐܝܩܪܐ ܕܣܗܕ̈ܐ ܕܐܘܡܬܐ ܓܢܒܪܬܐ، ܘܒܐܚܪܬܐ ܒܫܪܐ ܚܘܪܙܐ ܕܝܢ ܝܠܗ ܒܬ ܗܘܐ ܠܢ ܪܩܕܐ، ܕܚܓܐ، ܙܡܪ̈ܝܬܐ ܦܪ̈ܝܫܐ ܦܪ̈ܝܫܐ. ܗܘ ܡܢܕܝ ܩܕܡܝܐ، ܩܒܠܚ ܒܫܝܢܐ ܡܝܩܪܬܐ ܕܝܢܐ ܐܕܡ ܘܟܪܝܣܬܝܢ ܐܒܪܗܡ. ܡܝܩܪܐ ܐܫܘܪ ܐܒܪܗܡ، ܝܪܝ ܣܕܐ. ܩܒܠܘ ܠܗ ܒܫܝܢܐ please، ܕܐܢܝ ܓܘܠ̈ܐ ܫܦܝܪ̈ܐ ܕܩܘܡܠܐ. ܟܒܘ ܩܐ ܕܐܢܝ ܥܠܝܡ̈ܐ ܕܥܬܝܕ ܕܐܘܡܬܢ، ܐܢܝ ܕܡܚܘܡܠܐ ܝܢܐ ܒܓܘܠܐ ܕܚܘܡܠܐ، ܐܘܐ ܝܠܗ ܚܕ ܡܢܕܝ ܣܘܕܢܐ ܕܝܠܗ ܡܚܝܬܐ ܕܝܪܬܘܬܢ. ܗܕܝܐ ܒܬ ܐܙܠܚ ܒܚܘܪܙܢ ܠܩܕܡܐ ܘܡܢ ܩܕܡ ܛܠܒܢ ܠܗܘܢ ܙܡܪ̈ܢ ܕܦܩܕܝ، ܒܥܝܢ ܡܩܪܒܢ ܩܐ ܕܝܘܟܘܢ ܝܗܠܐ ܕܡܘܣܝܩܘܪ̈ܐ، ܐܢܝ ܕܗܘܝ ܒܣܝܡ̈ܐ ܗܠܒܬ، ܐܬܐ ܠܗܘܢ ܘܫܩܠ ܠܗܘܢ ܡܢܕܝܢ̈ܐ ܘܝܗܒܠ ܠܗܘܢ ܡܢܕܝܢ̈ܐ، ܩܕ ܡܚܝ ܠܕܐܗܐ ܚܕܘܬܐ ܚܘܪܝ، free، ܕܠܐ ܗܩܐ، ܕܠܐ ܐܓܪܐ. ܗܠܒܬ ܥܠ keyboard ܝܠܗ ܡܝܩܪܐ ܪܝܡܘܢ. ܟܐ ܝܠܗ ܟܦܘܟܘܢ؟ ܠܐ ܫܡܥܝܐ ܟܦܘܟܘܢ ܩܐ ܕܐܢܝ ܝܠ̈ܐ ܟܫܝܪ̈ܐ. ܪܝܡܘܢ ܬܐܘܡܐ، keyboard. Sorry. Test. ܥܠ drums ܝܠܗ ܡܝܩܪܐ ܪܘܝ ܣܝܡܘܢ. ܘܥܠ bass guitar ܝܠܗ ܡܝܩܪܐ ܒܢ ܐܝܙܟ. ܘܥܠ solo guitar ܝܠܗ ܡܝܩܪܐ ܬܘܢܝ ܣܪܓܝܣܝ. ܗܠܒܬ ܗܘܝ ܒܣܝܡ̈ܐ ܪܒܐ ܐܢܝ ܕܕܒܝܚܐ ܠܗܘܢ ܐܗܐ ܚܕܘܬܐ ܘܐܬܐ ܠܗܘܢ، ܐܢܝ ܕܡܚܝ ܠܗ ܐܗܐ ܚܕܘܬܐ ܚܘܪܝ ܕܠܐ ܐܓܪܐ، ܗܘܝ ܒܣܝܡ̈ܐ ܪܒܐ ܟܠܗ. ܐܙܠܚ ܒܚܘܪܙܢ ܠܩܕܡܐ ܘܩܒܠܚ ܟܠܗ ܐܢܝ ܐܘܡܢ̈ܐ ܙܡܪ̈ܢ ܡܫܡܗ̈ܐ، ܐܘܦ ܐܢܝ ܕܒܝܚ ܠܗܘܢ ܡܢܕܝܢ̈ܐ ܘܐܬܐ ܠܗܘܢ ܙܡܪܐ ܚܘܪܝ ܕܠܐ ܐܓܪܐ ܘܕܠܐ ܗܩܐ. ܗܘܝ ܒܣܝܡ̈ܐ. ܒܬ ܛܠܒܚ ܡܢ ܟܠܗ ܙܡܪ̈ܢ ܕܠܐ ܕܟܪܬܐ ܕܫܡܢ̈ܐ ܗܕܝܐ ܒܓܗ ܚܪܬܐ ܡܕܥܚ ܠܗܘܢ ܩܐ ܕܝܘܟܘܢ، ܕܦܩܕܝ ܓܘ ܐܘܢܐ ܘܟܦܐ ܘܐܝܩܪܐ ܩܐ ܙܡܪ̈ܢ ܚܒܝܒ̈ܐ. Thank you. ܠܐ ܫܡܥܝܐ ܟܦܘܟܘܢ. ܩܒܠܘ ܒܫܝܢܐ ܥܙܝܙܬܐ ܟܪܘܝܢ ܓܘܓܘ، ܒܒܟܝ، ܐܡ ܠܥܙܪ، ܪܡܢ ܐܘܕܝܫܘ، ܘܝܠܣܢ ܝܫܐ، ܓܘܢܝ ܛܠܝܐ، ܒܝܬܐ ܕܬܬܝ ܟܪܠܣ ܬܐܘܡܐ، ܘܥܡܘܣ ܣܝܡܘܢ. ممكن ܚܫܒܬ ܡܢ ܡܠܬ ܦܪܝܩܐ ܝܘܬ، ܓܘܘܒܘܟ ܗܘܝܐ ܝܠܗ ܗܒܣ. ܕܐܓܗ ܦܬܘܚ ܠܗܘܢ ܪܕܢܘܟ، ܓܡܥܝ ܟܠܗ ܒܘܪܒܙܐ، ܒܘܪܒܙܐ. ܕܐܓܗ ܦܬܘܚ ܠܗܘܢ ܪܕܢܘܟ، ܓܡܥܝ ܟܠܗ ܒܘܪܒܙܐ، ܒܘܪܒܙܐ. ܪܘܫ ܚܘܪ ܠܝܡܝܢ ܩܝܪܐ، ܡܢܫܝ ܠܗ ܕܥܒܪ ܚܫܟܢܐ، ܚܝܬܘ ܫܘܩܢܐ. ܡܢܫܝ ܠܗ ܕܥܒܪ ܚܫܟܢܐ، ܚܘܪܒܐ ܚܝܬܘ ܫܘܩܢܐ. ܡܢ ܡܠܬ ܦܪܝܩܐ ܝܘܚ، ܓܢܒܪ ܡܝ̈ܐ ܠܐ ܗܒܣ، ܕܓܗܐ ܦܬܚܐ ܕܪܥܢܢܘܟ، ܫܡܥܝ ܟܠܗ ܒܘܪܒܣܐ، ܒܘܪܒܣܐ، ܕܓܗܐ ܦܬܚܐ ܕܪܥܢܢܘܟ، ܫܡܥܝ ܟܠܗ ܒܘܪܒܣܐ، ܒܘܪܒܣܐ. ܡܬܝ ܓܘܪܐ، ܬܝܡܐ ܘܚܝܪܐ، ܡܢܫܝ ܠܗ ܕܥܒܪ ܚܫܟܢܐ، ܚܘܪܕܬܝܬܘܟ ܠܘ ܓܢܐ، ܠܘ ܓܢܐ، ܡܢܫܝ ܠܗ ܕܥܒܪ ܚܫܟܢܐ، ܚܘܪܕܬܝܬܘܟ ܠܘ ܓܢܐ، ܠܘ ܓܢܐ. ܚܝܬܘܢ. ܐܢ ܙܚܡܬ ܠܐ ܗܘܝܐ، please. ܐܢ ܙܚܡܬ ܠܐ ܗܘܝܐ، ܐܚܟܝ ܚܕ ܓܪܫܢܐ ܕvideo ܒܬ ܗܘܐ ܠܐܟܐ. ܣܒܒ ܐܢܝ ܐܢܫ̈ܐ ܕܝܠܗ ܝܬܝܒܐ ܐܘܦ ܐܢܝ ܒܥܝ ܚܙܝ ܒܝܡܐ. ܗܝܟ ܚܕ ܠܐ ܐܬܐ ܠܒܝܡܐ ܠܐܟܐ ܓܪܫ video ܐܢ ܒܣܡܐ ܠܘܟܘܢ. ܟܐ ܒܘ ܐܡܪܚ ܩܐ ܟܠܘܟܘܢ. ܐܕܝܘܡ ܓܪܓ ܟܠܗ ܬܚܘܒܐ ܘܟܠܗ ܓܘܕܢ̈ܐ ܕܐܝܬܢ ܒܝܢ ܓܪܓ ܬܠܚܚ ܠܗܘܢ ܘܫܩܠܚ ܠܗܘܢ. ܐܝܓܗ ܕܐܬܝܐ ܩܐ ܐܘܡܬܐ ܠܝܬܠܢ ܬܚܘܒܐ ܘܠܝܬܢ ܓܘܢ̈ܐ ܘܠܝܬܢ ܗܝܟ ܡܢܕܝ ܐܚܪܢܐ. ܟܠܢ ܝܘܚ ܒܢܘܢ̈ܐ ܕܚܕܐ ܐܘܡܬܐ. ܗܠܒܬ ܐܝܟ ܚܙܐ ܠܘܟܘܢ ܓܘ ܚܪܝܬܐ، ܬܪܝ ܡܢ ܐܘܡܢ̈ܐ ܡܫܡܗ̈ܐ ܐܢܝ ܡܛܐ ܠܗܘܢ ܚܕܟܡܐ ܕܪܢܓ، ܩܡ ܫܪܟܝ ܠܢ ܓܘ ܕܐܗܐ ܚܕܘܬܐ. ܡܝܩܪܐ ܙܡܪܢ ܚܒܝܒܐ ܟܪܠܣ ܬܐܘܡܐ ܘܙܡܪܢ ܚܒܝܒܐ ܪܘܡܝܘ ܝܘܚܢܢ، ܐܢܝ ܒܬ ܗܘܝ ܥܡܢ ܓܘ ܚܘܪܙܐ ܕܒܐܬܝܐ ܝܠܗ. ܒܥܝܢ ܛܥܢ ܡܢܬܐ ܪܒܐ ܓܘܪܬܐ ܡܢ ܓܪܫܢܐ ܕvideo، ܡܝܩܪܐ ܣܝܡܘܢ، ܐܘܦ ܐܘܢ ܗܠܒܬ ܐܬܐ ܠܗ ܕܒܚ ܠܗ ܡܢ ܥܕܢܐ ܘܓܪܫܐ ܝܠܗ ܠܕܐܗܐ ܚܕܘܬܐ ܚܘܪܝ ܕܠܐ ܐܓܪܐ. ܗܘܐ ܒܣܝܡܐ ܪܒܐ. ܐܘܦ ܙܐ ܓܪܫܢܐ ܕܫܟܠܐ ܡܝܩܪܐ ܚܡܘܪܒܝ photography. ܗܘܐ ܒܣܝܡܐ ܪܒܐ ܐܘܦ ܐܘܢ ܐܬܐ ܠܗ ܫܩܠܐ ܣܗܡܐ ܓܘ ܕܐܗܐ ܚܕܘܬܐ ܕܗܘܐ ܗܝܪܢܐ ܘܗܘܐ ܣܢܕܢܐ. ܘܗܠܒܬ ܛܥܢܬܐ ܕܡܢܬܐ ܘܩܘܒܠܛܝܒܘܬܐ ܒܘܫ ܓܘܪܬܐ ܩܐ ܕܝܘܟܘܢ، ܕܠܐ ܒܕܝܘܟܘܢ ܐܗܐ ܚܕܘܬܐ ܠܐ ܐܬܝܐ ܗܘܐ ܠܐܝܬܘܬܐ. ܗܘܝܬܘܢ ܒܣܝܡ̈ܐ ܪܒܐ ܟܠܘܟܘܢ، ܘܒܚܝܠܐ ܕܐܠܗܐ ܗܡܫܐ ܓܘ ܚܕܘܝܬ̈ܐ ܘܡܢܬܝܬܐ ܘܫܘܫܛܐ. ܚܒܪ̈ܢܐ ܛܝܡܢ̈ܐ ܕܣܗܕܐ ܡܪܝ ܒܢܝܡܝܢ ܫܡܥܘܢ ܐܝܓܗ ܕܝܠܗ ܒܐܡܪܐ: ܟܠ ܕܦܠܚ ܩܐ ܐܘܡܬܗ، ܐܘܦܢ ܨܠܐ ܠܩܒܪܐ، ܫܡܗ ܦܐܫ ܕܟܝܪܐ ܡܢ ܕܪܐ ܠܕܪܐ. ܐܢܐ ܚܒܪ̈ܢܐ ܝܠܗ ܠܚܝܡܐ ܠܣܗܕܢ ܓܢܒܪܐ ܝܘܣܦ ܝܘܒܪܬ ܝܘܚܢܢ. ܗܐ، ܐܢܐ ܣܗܕܢ ܓܢܒܪܐ ܦܠܚ ܠܗ ܒܨܦܝܘܬܐ ܩܐ ܐܘܡܬܝܗܝ. ܗܐ، ܐܢܐ ܣܗܕܢ ܓܢܒܪܐ ܦܠܚ ܠܗ ܩܐ ܗܝܝܘܬܐ ܕܐܘܡܬܐ ܐܬܘܪܝܬܐ. ܗܐ، ܐܢܐ ܣܗܕܢ ܓܢܒܪܐ ܨܠܐ ܠܗ ܠܩܒܪܐ. ܐܝܢܐ ܐܢܐ ܣܗܕܢ ܓܢܒܪܐ ܦܐܫ ܫܡܝܗܝ ܢܘܗܪܐ ܡܢ ܕܪܐ ܠܕܪܐ. ܚܝܐ ܐܘܡܬܢ ܓܢܒܪܬܐ. ܫܒܩܢܘܟܘܢ ܗܕܝܐ ܡܢ ܙܡܪܢ ܘܝܠܣܘܢ ܝܫܘܥ ܩܐ ܐܝܩܪܐ ܕܐܢܐ ܣܗܕ̈ܐ ܡܩܪܘ ܚܕܐ ܙܡܪܬܐ ܐܚܪܬܐ، ܘܒܚܪܬܐ ܒܐܙܠܚ ܠprogram ܕܝܢ ܒܬ ܗܘܐ ܠܢ ܚܓܐ. ܒܣܝܡ̈ܐ. ܐܢܫ̈ܐ ܕܡܬܐ ܥܪܝܩܐ ܝܗܘܘ ܒܫܢܬܐ، ܡܢ ܡܕܢܚܐ ܫܡܫܐ ܓܘ ܙܪܩܬܐ، ܚܒܪܐ ܡܝܪܐ ܡܢ ܡܘܝܬܐ، ܙܘܓܐ ܕܥܘܡܪܐ ܒܚܝܠܐ ܩܕܡܬܐ، ܐܢܫ̈ܐ ܕܡܬܢ ܥܪܝܩܐ ܝܗܘܘ ܒܫܢܬܐ، ܡܢ ܡܕܢܚܐ ܫܡܫܐ ܓܘ ܙܪܩܬܐ، ܚܒܪܐ ܡܝܪܐ ܡܢ ܡܘܝܬܐ. ܩܠܐ ܕܦܘܪ ܒܟܝܐ ܪܡܐ، ܥܝܢܐ ܕܫܢܬܐ ܚܝܠܐ ܥܠܡܐ، ܟܕ ܐܢܫ̈ܐ ܒܝܠ ܙܝܬܐ ܘܚܘܠܡܐ، ܓܘ ܕܡܬܢ ܣܗܕܐ ܥܠܝܡܐ. ܓܢܝܢܘܢ ܩܠܐ ܕܐܫܐ ܣܘܦܪܐ، ܩܪܐ ܟܒܝܪܐ ܒܨܠܘܡܝܐ ܕܥܦܪܐ، ܢܝܣܢ ܩܝܢܐ ܓܘ ܡܠܒܫܠܗ، ܘܪܕܘ ܒܪܙܐ ܛܠܩܐ ܫܘܦܪܐ. ܙܘܓܐ ܕܥܘܡܪܐ ܡܚܝܠܐ ܩܕܡܬܐ، ܐܢܫ̈ܐ ܕܡܬܢ ܥܪܝܩܐ ܝܗܘܘ ܒܫܢܬܐ، ܡܢ ܡܕܢܚܐ ܫܡܫܐ ܓܘ ܙܪܩܬܐ، ܚܒܪܐ ܡܝܪܐ ܡܢ ܡܘܝܬܐ، ܙܘܓܐ ܕܥܘܡܪܐ ܡܚܝܠܐ ܩܕܡܬܐ، ܐܢܫ̈ܐ ܕܡܬܢ ܥܪܝܩܐ ܝܗܘܘ ܒܫܢܬܐ، ܡܢ ܡܕܢܚܐ ܫܡܫܐ ܓܘ ܙܪܩܬܐ، ܚܒܪܐ ܡܝܪܐ ܡܢ ܡܘܝܬܐ. ܝܡܐ ܠܒܪܘܢܗ ܠܒܗ ܩܝܕܐ، ܓܘ ܣܝܒܘܬܗ ܚܝܫܠܗ ܡܢ ܐܝܕܐ، ܒܪܘܢܗ ܟܟܐ ܓܘܢܩܐ ܐܝܟ ܘܪܕܐ، ܡܢ ܓܝܠܘܬܗ ܦܝܫܠܗ ܚܙܝܕܐ. ܒܒܘ ܟܠܝܐ ܣܢܝܕܐ ܠܚܘܛܪܐ، ܚܨܘܬ ܥܒܝܪܐ ܕܝܦܐ ܒܩܛܪܐ، ܡܪܐ ܘܕܡܥܘܢ ܛܪܚ ܡܛܪܐ، ܫܡܝܐ ܝܗܒܐ ܘܫܩܠܐ ܘܢܛܪܐ. ܐܢ ܗܘܝ ܗܘܐ ܣܗܕܐ ܕܐܘܡܬܐ، ܐܬܐ ܒܓܘܢܐ ܕܡܗ ܟܡܝܠܬܐ، ܝܘܡܐ ܚܘܪܐ ܫܡܝܐ ܡܠܬܐ، ܕܡܐ ܣܡܘܩܐ ܓܢܒܪܘܬܐ. ܫܡܝܐ ܚܕܪܐ ܒܙܘܝܚܐ، ܪܘܚܗ ܚܕܝܬܐ ܝܘܢܐ ܦܪܚܐ، ܟܣܝܘ ܒܪܛܝܘܣ ܒܝܘܚܢܢ، ܢܘܗܪܐ ܘܐܠܦ̈ܐ ܪ̈ܚܡܐ ܦܬܚܐ. ܐܠܗܐ ܡܢܚ ܠܗܘܢ ܟܠ ܣܗܕ̈ܐ ܕܐܘܡܬܢ ܓܢܒܪ̈ܐ ܛܢܢ̈ܐ. ܣܘܓܘܠܝ ܚܒܝܒ̈ܐ، ܗܕܝܐ ܕܥܪܚ ܥܡܘܟܘܢ ܚܕܐ ܓܗܐ ܐܚܪܬܐ ܠܚܘܪܙܐ ܕܝܢ، ܚܘܪܙܐ ܕܪܩܕܐ، ܙܡܪܐ، ܫܘܪܐ. ܫܪܚ ܠܗܘܢ ܒܙܡܪ̈ܝܬܐ ܕܐܘܡܬܐ ܘܗܪ ܗܕܟܐ ܙܡܪ̈ܝܬܐ ܕܪܩܕܐ، ܗܘ ܕܒܥܐ ܪܩܕ ܡܨܐ ܦܩܕ. Thank you. ܬܝܢܐ ܪܩܕܐ، ܡܢܝ ܕܠܐ ܒܥܝܐ ܦܩܕ ܠܐܟܐ ܒܪܝܫ ܚܓܐ. ܙܘܥܢܝܐ، ܙܘܥܢܝܐ، ܗܠ ܡܘܬܝ ܒܬ ܗܘܢ. ܙܘܥܢܝܐ، ܙܘܥܢܝܐ، ܩܐ ܐܘܡܬܝ ܒܬ ܗܘܢ. ܙܘܥܢܝܐ، ܙܘܥܢܝܐ، ܗܠ ܡܘܬܝ ܒܬ ܗܘܢ. ܙܘܥܢܝܐ، ܙܘܥܢܝܐ، ܩܐ ܐܘܡܬܝ ܒܬ ܗܘܢ. ܙܘܥܢܝܐ، ܐܘܡܬܢܝܐ، ܫܡܫܝ ܝܠܗ ܐܬܝܐ ܠܓܢܝܐ. ܙܘܥܢܝܐ ܟܡܐ ܕܝܢ ܚܝܐ، ܗܠ ܕܗܘ ܕܩܝܩܐ ܐܚܪܝܐ. ܒܕܡܟ ܓܢܒܪܐ ܕܣܗܕܘܟ ܒܬ ܝܡܢ ܝܡܢ، ܘܥܕܘܬܐ ܓܘ ܠܒܝ ܫܡܘܟ ܚܡܢ ܚܡܢ. ܒܕܡܟ ܓܢܒܪܐ ܕܣܗܕܘܟ ܒܬ ܝܡܢ ܝܡܢ، ܘܥܕܘܬܐ ܓܘ ܠܒܝ ܫܡܘܟ ܒܬ ܚܡܢ ܚܡܢ. ܙܘܥܢܝܐ، ܐܘܡܬܢܝܐ، ܫܡܫܝ ܝܠܗ ܐܬܝܐ ܠܓܢܝܐ. ܙܘܥܢܝܐ ܟܡܐ ܕܝܢ ܚܝܐ، ܗܠ ܕܗܘ ܕܩܝܩܐ ܐܚܪܝܐ. ܠܐ ܙܒܢܢܘܟ ܐܠܦܐ ܟܘܪ̈ܣܐ ܘܠܐ ܒܐܠܦܐ ܕܪ̈ܓܐ، ܕܐܟܝ ܫܚܠܝܦܢ ܒܢܘܫܐ ܒܓܘܢܐ ܕܩܪܓܐ. ܠܐ ܙܒܢܢܘܟ ܐܠܦܐ ܟܘܪ̈ܣܐ ܘܠܐ ܒܐܠܦܐ ܕܪ̈ܓܐ، ܕܐܟܝ ܫܚܠܝܦܢ ܒܢܘܫܐ ܒܓܘܢܐ ܕܩܪܓܐ. ܙܘܥܢܝܐ، ܐܘܡܬܢܝܐ، ܫܡܫܝ ܝܠܗ ܐܬܝܐ ܠܓܢܝܐ. ܙܘܥܢܝܐ ܟܡܐ ܕܝܢ ܚܝܐ، ܗܠ ܕܗܘ ܕܩܝܩܐ ܐܚܪܝܐ. ܠܐ ܙܒܢܢܘܟ ܠܝܬ ܠܘܟ ܛܝܡܐ، ܪܡܐ ܘܕܪܡܐ، ܐܢ ܗܘܝܢ ܠܡܘܬܐ ܛܝܡܐ ܡܛܝܐ ܠܦܪܡܐ. ܠܐ ܙܒܢܢܘܟ ܠܝܬ ܠܘܟ ܛܝܡܐ، ܪܡܐ، ܐܢ ܗܘܝܢ ܠܡܘܬܐ ܛܝܡܐ ܡܛܝܐ ܠܦܪܡܐ. ܙܘܥܢܝܐ، ܐܘܡܬܢܝܐ، ܫܡܫܝ ܝܠܗ ܐܬܝܐ ܠܓܢܝܐ. ܙܘܥܢܝܐ ܟܡܐ ܕܝܢ ܚܝܐ، ܗܠ ܕܗܘ ܕܩܝܩܐ ܐܚܪܝܐ. ܐܘܪܚܐ ܕܣܗܕܘܬܐ ܒܓܘܓܢܐ ܓܢܒܪܘܬܐ، ܩܕ ܕܥܪܐ ܐܬܝ ܠܗ ܘܓܢܐ ܡܢܕܪܫ ܒܚܐܪܘܬܐ. ܐܘܪܚܐ ܕܣܗܕܘܬܐ ܒܓܘܓܢܐ ܒܟܠ ܓܢܒܪܘܬܐ، ܩܕ ܕܥܪܐ ܐܬܝ ܠܗ ܘܓܢܐ ܡܢܕܪܫ ܒܚܐܪܘܬܐ. ܙܘܥܢܝܐ، ܐܘܡܬܢܝܐ، ܫܡܫܝ ܝܠܗ ܐܬܝܐ ܠܓܢܝܐ. ܙܘܥܢܝܐ ܟܡܐ ܕܝܢ ܚܝܐ، ܗܠ ܕܗܘ ܕܩܝܩܐ ܐܚܪܝܐ. ܦܪܡܬܝ ܐܝܡܢ ܠܒܫܐ، ܗܝ ܡܘ ܓܘܢܐ ܕܒܢܘܫܐ، ܓܘ ܐܠܦܐ ܕܫܦܝܪ ܝܬܐ، ܡܒܝܢܐ ܟܠܝܬܐ ܒܢܘܫܐ. ܦܘܩܬܐ ܝܠܗ ܘܐܝܡܢ ܠܒܫܐ، ܗܝ ܡܘ ܓܘܢܐ ܕܒܢܘܫܐ، ܓܘ ܚܕ ܡܠܝܘܢ ܒܘܩܝܬܐ، ܡܒܝܢܐ ܟܠܝܬܐ ܒܢܘܫܐ. ܒܥܝܢܐ ܟܐ ܒܥܝܢܐ، ܟܠ ܕܠܒܝ ܒܥܝܢܐ، ܒܥܝܢܐ ܟܐ ܒܥܝܢܐ، ܓܪܓ ܠܐܘܪܚܝ ܡܝܢܐ. ܗܝ ܡܘ ܓܠܝܐ ܚܪܘܫܐ، ܫܩܝܬܐ ܕܨܕܪܗ ܕܘܫܐ، ܫܒܘܩ ܛܪܕܝܢܝ ܒܦܪܕܝܣܐ، ܡܐܟ ܐܕܡ ܦܪܚܐ ܒܘܫܐ. ܗܝ ܡܘ ܓܠܝܐ ܚܪܘܫܐ، ܫܩܝܬܐ ܕܨܕܪܗ ܕܘܫܐ، ܫܒܘܩ ܛܪܕܝܢܝ ܒܦܪܕܝܣܐ، ܡܐܟ ܐܕܡ ܦܪܚܐ ܒܘܫܐ. ܒܥܝܢܐ ܟܐ ܒܥܝܢܐ، ܟܠ ܕܠܒܝ ܒܥܝܢܐ، ܒܥܝܢܐ ܟܐ ܒܥܝܢܐ، ܓܪܓ ܠܐܘܪܚܝ ܡܝܢܐ. ܥܝܢܐ ܬܘܡܝ ܠܗ ܒܘܩܬܝ، ܕܐܢܐ ܫܘܦܐ ܕܡܢ ܫܘܩܬܝ، ܡܓܘܪܒ ܠܝ ܕܡܨܠܢܐ، ܟܐܦܪܬܐ ܠܐ ܝܠܗ ܫܒܩܬܝ. ܥܝܢܐ ܬܘܡܝ ܠܗ ܒܘܩܬܝ، ܕܐܢܐ ܫܘܦܐ ܕܡܢ ܫܘܩܬܝ، ܡܓܘܪܒ ܠܝ ܕܡܨܠܢܐ، ܟܐܦܪܬܐ ܠܐ ܝܠܗ ܫܒܩܬܝ. ܒܥܝܢܐ ܟܐ ܒܥܝܢܐ، ܟܠ ܕܠܒܝ ܒܥܝܢܐ، ܒܥܝܢܐ ܟܐ ܒܥܝܢܐ، ܓܪܓ ܠܐܘܪܚܝ ܡܝܢܐ. ܙܦܬܐ ܣܡܘܩܐ ܓܘܡܪܐ، ܚܝܠܐ ܪܘܕܢܐ ܘܚܡܪܐ، ܠܒܝ ܡܚܬܠܐ ܡܚܝܠܐ، ܒܬܪ ܛܥܡܐ ܚܕܪܗ ܠܢܡܪܐ. ܙܦܬܐ ܣܡܘܩܐ ܓܘܡܪܐ، ܚܝܠܐ ܪܘܕܢܐ ܘܚܡܪܐ، ܠܒܝ ܡܚܬܠܐ ܡܚܝܠܐ، ܡܐܟ ܛܥܡܐ ܚܕܪܗ ܠܢܡܪܐ. ܒܥܝܢܐ ܟܐ ܒܥܝܢܐ، ܟܠ ܕܠܒܝ ܒܥܝܢܐ، ܒܥܝܢܐ ܟܐ ܒܥܝܢܐ، ܓܪܓ ܠܐܘܪܚܝ ܡܝܢܐ. ܗܝ ܡܘ ܓܠܝܐ ܚܪܘܫܐ، ܫܩܝܬܐ ܕܨܕܪܗ ܕܘܫܐ، ܫܒܘܩ ܛܪܕܝܢܝ ܒܦܪܕܝܣܐ، ܡܐܟ ܐܕܡ ܦܪܚܐ ܒܘܫܐ. ܗܝ ܡܘ ܓܠܝܐ ܚܪܘܫܐ، ܫܩܝܬܐ ܕܨܕܪܗ ܕܘܫܐ، ܫܒܘܩ ܛܪܕܝܢܝ ܒܦܪܕܝܣܐ، ܡܐܟ ܐܕܡ ܦܪܚܐ ܒܘܫܐ. ܒܥܝܢܐ ܟܐ ܒܥܝܢܐ، ܟܠ ܕܠܒܝ ܒܥܝܢܐ، ܒܥܝܢܐ ܟܐ ܒܥܝܢܐ، ܓܪܓ ܠܐܘܪܚܝ ܡܝܢܐ. ܗܕܝܐ ܫܒܩܢ ܥܡ ܪܚܡܝ ܫܪܝܪܐ، ܪܡܘܢ ܥܒܕܝܫܘܥ، ܒܣܡܐ ܠܟ. ܝܠܐ، ܫܘ، ܝܠܐ، ܝܠܐ، ܝܠܐ. ܝܘܡܐ ܘܠܝܠܐ ܒܥܒܪܐ، ܓܘ ܦܢܓܪܐ ܕܢܛܪܐ، ܕܐܝܡ ܥܠܟ ܒܣܦܪܐ، ܐܝܡܢ ܦܠܛܬ ܠܚܕܬܐ. ܝܘܡܐ ܘܠܝܠܐ ܒܥܒܪܐ، ܓܘ ܦܢܓܪܐ ܕܢܛܪܐ، ܕܐܝܡ ܥܠܟ ܒܣܦܪܐ، ܐܝܡܢ ܦܠܛܬ ܠܚܕܬܐ. ܩܡܘ ܕܐܝܬ ܠܝ ܫܝܕܢ ܝܐ ܒܪܬܐ ܕܡܡܘ ܫܢܐ، ܠܐ ܚܙܢ ܗܘܐ ܠܗ ܐܢܐ، ܘܦܨܠܬ ܡܙܕܝܢܐ، ܘܡܘܕܬ ܠܝ ܫܝܕܢܐ، ܝܐ ܒܪܬܐ ܕܡܡܘ ܫܢܐ، ܠܐ ܚܙܢ ܗܘܐ ܠܗ ܐܢܐ، ܘܦܨܠܬ ܡܙܕܝܢܐ. ܝܘܡܐ ܘܠܝܠܐ ܒܥܒܪܐ، ܓܘ ܦܢܓܪܐ ܒܢܛܪܐ، ܕܐܝܡܐ ܥܠܟ ܒܣܦܪܐ، ܘܐܝܡܢ ܦܠܛܬ ܠܚܕܪܐ. ܘܡܘܕܬ ܠܝ ܫܝܕܢܐ، ܝܐ ܒܪܬܐ ܕܡܡܘ ܫܢܐ، ܠܐ ܚܙܢ ܗܘܐ ܠܗ ܐܢܐ، ܘܦܨܠܬ ܡܙܕܝܢܐ. ܘܡܘܕܬ ܠܝ ܫܝܕܢܐ، ܝܐ ܒܪܬܐ ܕܡܡܘ ܫܢܐ، ܠܐ ܚܙܢ ܗܘܐ ܠܗ ܐܢܐ، ܘܦܨܠܬ ܡܙܕܝܢܐ. ܝܘܡܐ ܘܠܝܠܐ ܒܥܒܪܐ، ܓܘ ܦܢܓܪܐ ܒܢܛܪܐ، ܕܐܝܡܐ ܥܠܟ ܒܣܦܪܐ، ܐܝܡܢ ܦܠܛܬ ܠܚܕܪܐ. يلا، شو، خيتو رقد. ܩܬܟ ܬܒܠܝ ܙܡܪ̈ܝܬܐ، ܝܐ ܡܠܟܬܐ ܕܕܘܟܡܬܐ، ܠܝܢܐ ܥܝܢܟ ܝܐ ܡܬܐ، ܫܥܪ̈ܐ ܚܡܪܐ ܘܩܝܢܬܐ. ܩܬܟ ܬܒܠܝ ܙܡܪ̈ܝܬܐ، ܝܐ ܡܠܟܬܐ ܕܕܘܟܡܬܐ، ܠܝܢܐ ܥܝܢܟ ܝܐ ܡܬܐ، ܫܥܪ̈ܐ ܚܡܪܐ ܘܩܝܢܬܐ. ܡܚܫܡ ܫܦܩܐ ܕܡܝܬܐ، ܙܩܠ ܕܢ ܪܘܡܝܬܐ، ܠܝܢܐ ܒܪܬܐ ܕܡܬܘܬܐ. ܡܚܫܡ ܫܦܩܐ ܕܡܝܬܐ، ܙܩܠ ܕܢ ܪܘܡܝܬܐ، ܠܝܢܐ ܒܪܬܐ ܕܡܬܘܬܐ. ܐܠܟ ܝܐ ܐܬܘܪܝܬܐ، ܗܒܠܝ ܚܝ̈ܐ ܘܚܕܘܬܐ، ܥܠ ܚܘܒܟ ܓܢܝ ܨܝܬܐ، ܩܡ ܩܛܠܐ ܠܝ ܡܩܢܝܬܐ. ܐܠܟ ܝܐ ܐܬܘܪܝܬܐ، ܗܒܠܝ ܚܝ̈ܐ ܘܚܕܘܬܐ، ܥܠ ܚܘܒܟ ܓܢܝ ܨܝܬܐ، ܩܡ ܩܛܠܐ ܠܝ ܡܩܢܝܬܐ. ܐܢܐ ܝܘܢ ܡܢ ܫܢܬܐ، ܘܐܢܬ ܝܘܬ ܡܠܟܬܐ، ܡܘܬܒܬܝ ܐܬܘܪܝܬܐ. ܐܢܐ ܝܘܢ ܡܢ ܫܢܬܐ، ܘܐܢܬ ܝܘܬ ܡܠܟܬܐ، ܡܘܬܒܬܝ ܐܬܘܪܝܬܐ. ܠܝܢܐ ܚܘܡܬܟ ܠܐ ܚܘܡܬܐ، ܠܐ ܚܙܝܐ ܐܢܐ ܓܘ ܒܢܬ̈ܐ، ܡܝܬܐ ܠܬܩܕ ܐܢܐ، ܫܘܦܪܐ ܕܘܪܕܐ ܕܫܝܬܐ. ܠܝܢܐ ܚܘܡܬܟ ܠܐ ܚܘܡܬܐ، ܠܐ ܚܙܝܐ ܐܢܐ ܓܘ ܒܢܬ̈ܐ، ܡܝܬܐ ܠܬܩܕ ܪܝܚܢܐ، ܫܘܦܪܐ ܕܘܪܕܐ ܕܫܝܬܐ. ܡܢ ܥܛܪܐ ܕܢܘܪܝܣܢܐ، ܐܬܝ ܠܟܬܐ ܡܘܚܒܬܝ ܐܬܘܪܝܬܐ. ܐܢܐ ܝܘܢ ܡܢ ܫܢܬܐ، ܘܐܢܬ ܝܘܬ ܡܠܟܬܐ، ܡܘܚܒܬܝ ܐܬܘܪܝܬܐ. ܐܪܚܐ ܡܘܚܒܐ، ܩܒܠܘ ܒܫܝܢܐ ܙܡܪܐ ܡܟܘܪܐ ܥܙܝܙܐ، ܗܘܡܐ ܠܙܪ. ܚܕ ܟܦܐ ܩܐ ܗܘܡܐ ܒܣܡܐ ܠܘܟܘܢ. يلا. ܘܐܝܐ ܠܐ ܕܒܥܝܢܐ ܘܕܚܘܒܐ ܦܝܠܢ ܡܢܗ، ܕܟܪܐ ܕܪܫܐ ܗܘܐ ܒܝ. ܠܒܝ ܘܪܘܚܝ ܒܝܗܒܢܗ. ܐܝܐ ܝܠܗ ܕܒܥܝܢܗ، ܡܘܕ ܚܘܒܐ ܢܦܝܠܢ ܡܢܗ، ܕܓܠܐ ܕܪܫܐ ܗܘܐ ܒܝܝ، ܠܒܝ ܘܪܘܚܝ ܒܝܗܒܢܗ. ܐܝܟ ܡܢܟ ܒܝܠ ܚܠܝܬܐ، ܙܥܘܪܬܐ ܝܠܗ ܘܪܒܐ ܫܬܝܬܐ، ܝܐ ܪܡܘܕܢ ܐܢܐ، ܒܠܒܝ ܢܘܪܐ ܕܪܝܬܐ. ܓܘ ܚܠܡܢ̈ܝ ܚܙܝܐ ܠܝ، ܙܥܘܪ ܡܚܒܐ ܫܡܝܥܐ ܠܝ، ܐܝܡܢ ܩܪܒܢܗ ܟܣܠܝ، ܬܠܩܝ ܡܢܝ ܚܝܠܝ. ܓܘ ܚܠܡܢ̈ܝ ܚܙܝܐ ܠܝ، ܙܥܘܪ ܡܚܒܐ ܫܡܝܥܐ ܠܝ، ܐܝܡܢ ܩܪܒܢܗ ܟܣܠܝ، ܬܠܩܝ ܡܢܝ ܚܝܠܝ. ܐܝܐ ܝܠܗ ܕܒܥܝܢܗ، ܡܘܕ ܚܘܒܐ ܢܦܝܠܢ ܡܢܗ، ܕܓܠܐ ܕܪܫܐ ܗܘܐ ܒܝܝ، ܠܒܝ ܘܪܘܚܝ ܒܝܗܒܢܗ. ܝܐܠܐ. ܘܠܒܝ ܡܢ ܚܝܬܝ ܟܠܐ، ܨܕܪܝ ܡܢ ܚܘܒܝ ܡܠܐ، ܐܝܡܢ ܟܠܢ ܡܙܡܪܐ، ܒܩܪܐ ܙܡܪܐ ܕܡܠܐ. ܝܐ ܡܪܝ ܗܒܠܝ ܚܝܠܐ، ܡܚܙܝ ܠܝ ܓܘܪܐ ܕܟܝܠܐ، ܕܗܘܢ ܙܒܘܢ ܟܣܠܘܟ، ܡܩܘܕ ܩܘܪܒܐ ܘܡܝܠܐ. ܐܕܝܘܡ ܠܐ ܗܘܐ ܠܝܠܐ، ܫܡܫܐ ܠܐ ܐܘܪܐ ܕܒܝܠܐ، ܕܓܠܐ ܕܙܪܩܐ ܒܫܢ̈ܐ، ܙܥܘܪܐ ܡܫܡܫܐ ܡܝܠܐ. ܐܕܝܘܡ ܠܐ ܗܘܐ ܠܝܠܐ، ܫܡܫܐ ܠܐ ܐܘܪܐ ܕܒܝܠܐ، ܕܓܠܐ ܕܙܪܩܐ ܒܫܢ̈ܐ، ܙܥܘܪܐ ܡܫܡܫܐ ܡܝܠܐ. ܐܝܐ ܝܠܗ ܕܒܥܝܢܗ، ܡܘܕ ܚܘܒܐ ܢܦܝܠܢ ܡܢܗ، ܕܓܠܐ ܕܪܫܐ ܗܘܐ ܒܝܝ، ܠܒܝ ܘܪܘܚܝ ܘܪܚܫܐ. ܝܐ ܗܝܐ، ܗܝܐ. ܕܓܠܐ ܕܡܟܠܢ ܙܒܢܐ، ܠܐ ܦܪܩ ܐܘܐ ܠܝܠܐ، ܠܣܒܥܐ ܐܢܐ ܡܫܦܪܘ، ܠܐ ܡܢ ܕܗܘ ܚܘܒܐ ܘܚܝܠܐ. ܝܐ ܡܪܝ ܗܒܠܝ ܚܝܠܐ، ܡܚܙܝ ܠܝ ܓܘܪܐ ܕܟܝܠܐ، ܕܗܘܢ ܙܒܘܢ ܟܣܠܘܟ، ܡܩܘܕ ܩܘܪܒܐ ܘܡܝܠܐ. ܐܕܝܘܡ ܠܐ ܗܘܐ ܠܝܠܐ، ܫܡܫܐ ܠܐ ܐܘܪܐ ܕܒܝܠܐ، ܕܓܠܐ ܕܙܪܩܐ ܒܫܢ̈ܐ، ܙܥܘܪܐ ܡܫܡܫܐ ܡܝܠܐ. ܐܕܝܘܡ ܠܐ ܗܘܐ ܠܝܠܐ، ܫܡܫܐ ܠܐ ܐܘܪܐ ܕܒܝܠܐ، ܙܥܘܪܐ ܡܫܡܫܐ ܡܝܠܐ. ܠܐ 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 ܠܐ. ܐܗܐ ܪܡܫܐ ܣܘܕܢܐ، ܡܠܝܐ ܚܘܒܐ ܘܛܝܡܢܐ. ܐܗܐ ܪܡܫܐ ܣܘܕܢܐ، ܡܠܝܐ ܚܘܒܐ ܘܛܝܡܢܐ. ܝܫܐ، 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 ܚܘܒܝ ܒܪܝܫܐ. ܝܫܐ، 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 ܚܘܒܝ ܒܪܝܫܐ. ܝܫܐ، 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 ܚܘܒܝ ܒܪܝܫܐ. ܝܫܐ، ܚܘܒܝ ܐܡܢ، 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 ܐܡܢ. ܒܘܩܪܐ ܠܝ ܓܢܝ ܝܐ ܡܘܚܒܬܐ. ܒܘܩܪܐ ܠܝ ܓܢܝ ܝܐ ܡܘܚܒܬܐ، ܒܩܠܟܝ ܒܬ ܪܝܢ ܗܘܪܐ. ܒܘܩܪܐ ܠܝ، ܒܘܩܪܐ ܠܝ ܓܢܝ ܝܐ ܡܘܚܒܬܐ، ܘܝ ܒܩܠܟܝ ܒܬ ܪܝܢ ܗܘܪܐ. ܘܐܢܐ ܨܝܕܐ ܒܪܚ ܢܒܝܐ، ܘܐܢܐ ܨܝܕܐ ܒܪܚ ܢܒܝܐ، ܘܐܬܝ ܒܬ ܓܙܠܐ ܕܛܘܪܐ ܘܒܪܝܐ، ܘܐܬܝ ܒܬ ܓܙܠܐ ܕܛܘܪܐ ܘܒܪܝܐ، ܘܐܢܐ ܨܝܕܐ ܒܪܚ ܢܒܝܐ، ܘܐܢܐ ܨܝܕܐ ܒܪܚ ܢܒܝܐ. ܝܐ. ܝܐ. ܗܐ. ܡܨܠܬ ܠܝ ܠܡܕܝܢܬܐ، ܩܛܠܬ ܠܝ ܡܚܝܡܝ. ܡܨܠܬ ܠܝ ܠܡܕܝܢܬܐ، ܩܛܠܬ ܠܝ ܡܚܝܡܝ. ܐܢܐ ܒܒܝ ܛܘܪܐ ܝܠܗ، ܩܠܝ ܝܐ ܝܡܝ. ܒܒܝ ܛܘܪܐ ܝܠܗ، ܩܠܝ ܝܐ. ܘܐܬܝ ܒܬ ܓܙܠܐ ܕܛܘܪܐ ܘܒܪܝܐ، ܘܐܬܝ ܒܬ ܓܙܠܐ ܕܛܘܪܐ ܘܒܪܝܐ، ܘܐܢܐ ܨܝܕܐ ܒܪܚ ܢܒܝܐ، ܘܐܢܐ ܨܝܕܐ ܒܪܚ ܢܒܝܐ. ܗܕܝܐ ܒܬ ܩܒܠܚ ܒܫܝܢܐ ܙܡܪܢ ܡܘܚܒܐ ܥܙܝܙܐ ܒܒܟܝ. ܟܦܘܚ ܠܗ ܚܝܠܢܐ ܩܐ ܒܒܟܝ، ܚܝܚ ܒܫܡܥܐ، ܚܝܐ. Thank you. ܫܘܫܠܐ ܩܐ ܚܝܐ ܓܢܘܟܘܢ. ܠܢܡܝܪܘ، ܠܢܡܝܪܘ، ܟܐ ܒܥܝܢܐ ܠܢܡܝܪܘ، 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 ܒܛܠܒܢܐ ܠܢܡܝܪܘ، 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 ܠܢܡܝܪܘ. ܓܘ ܫܟܝܒܢ ܓܘ ܥܝܢܬܘ، ܩܪܝܡܢ ܬܚܡܢܝܬܘ، ܡܢ ܬܪܝ ܥܝܢܬܝ ܓܪܐ، ܒܥܝܢ، ܒܥܝܢ ܩܬܘ، ܠܢܡܝܪܘ، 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 ܠܢܡܝܪܘ. ܓܘ ܣܘܣܚܝܪܐ ܝܠܗ ܒܚܘܠܐ، ܩܠܘ ܫܠܝܚ ܠܐ ܝܠܗ، ܓܘ ܫܩܠܐ ܓܘ ܥܝܢܬܝ، ܡܢ ܬܪܝ ܥܝܢܬܘ ܒܚܝܠܐ. ܪܚܩܐ ܝܠܗ ܒܝܬܘ ܒܝܬܝ، ܩܘܪܒܐ ܝܠܗ ܬܚܡܢܝܬܝ، ܠܐ ܝܠܗ ܝܘܡܐ ܥܝܢܬܘ ܚܙܢ ܩܡ ܥܝܢܬܝ. ܠܢܡܝܪܘ، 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 ܠܢܡܝܪܘ. ܓܘ ܫܟܝܒܢ ܓܘ ܥܝܢܬܘ، ܩܪܝܡܢ ܬܚܡܢܝܬܘ، ܡܢ ܬܪܝ ܥܝܢܬܝ ܓܪܐ، ܒܥܝܢ، ܒܥܝܢ ܩܬܘ، ܠܢܡܝܪܘ، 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 ܠܢܡܝܪܘ. ܐܝܢܐ ܕܐܟܝ ܡܛܢܐ، ܠܢܡܝܪܘ، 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 ܒܛܠܒܢܐ ܠܢܡܝܪܘ، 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 ܠܢܡܝܪܘ. ܫܩܠܐ ܦܪܙܘܢܐ ܝܐ ܝܐ، ܚܫܢܐ ܠܟܘܡܢܐ ܝܐ، ܡܝܐ ܠܓܘܪܐ ܗܘܐ، ܝܣܩܐ ܠܙܘܙܢܐ ܝܐ. ܫܩܠܐ ܦܪܙܘܢܐ ܗܘܐ، ܚܫܢܐ ܠܟܘܡܢܐ ܝܐ، ܡܝܐ ܠܓܘܪܐ ܗܘܐ، ܝܣܩܐ ܠܙܘܙܢܐ ܝܐ. ܒܠܟܐ ܕܚܙܢܐ ܝܐ، ܒܪܬܐ ܕܗܠܢܐ ܝܐ، ܒܠܟܐ ܕܚܙܢܐ ܗܘܐ، ܒܪܬܐ ܕܗܠܢܐ ܝܐ. ܫܩܠܐ ܦܪܙܘܢܐ، ܚܫܢܐ ܠܟܘܡܢܐ ܝܐ، ܫܩܠܐ ܦܪܙܘܢܐ ܗܘܐ، ܚܫܢܐ ܠܟܘܡܢܐ. ܡܝܐ ܠܗ ܓܘܕܐ ܝܐ ܗܝܐ ܦܬܚܬ ܐܝܠܢ̈ܐ، ܡܝܐ ܠܗ ܓܘܕܐ ܒܥܒܪ ܦܬܚܬ ܐܝܠܢ̈ܐ. ܒܠܟܐ ܕܚܙܢ ܝܐ ܥܝܢܘ ܟܘܡܐ، ܒܠܟܐ ܕܚܙܢ ܥܒܪ ܝܐ ܥܝܢܘ ܟܘܡܐ. ܫܩܠ ܠܗ ܦܪܙܘܢܐ ܝܐ ܗܝܐ ܐܙܠ ܛܠܢܝܐ، ܫܩܠ ܠܗ ܦܪܙܘܢܐ ܥܒܪ ܐܙܠ ܛܠܢܝܐ. ܫܩܠ ܠܗ ܦܪܙܘܢܐ ܝܐ ܗܝܐ ܚܫܠܗ ܠܟܘܡܢ̈ܐ، ܡܝܐ ܠܗ ܓܘܕܐ ܥܒܪ ܐܣܩܠ ܙܘܙܢ̈ܐ. ܫܩܠ ܠܗ ܦܪܙܘܢܐ ܥܒܪ ܚܫܠܗ ܠܟܘܡܢ̈ܐ، ܡܝܐ ܠܗ ܓܘܕܐ ܥܒܪ ܐܣܩܠ ܙܘܙܢ̈ܐ. ܒܠܟܐ ܕܚܙܢ ܝܐ ܦܪܬܐ ܕܗܝܠܢ̈ܐ، ܒܠܟܐ ܕܚܙܢ ܥܒܪ ܦܪܬܐ ܕܗܝܠܢ̈ܐ. ܫܩܠ ܠܗ ܦܪܙܘܢܐ ܝܐ ܗܝܐ ܐܙܠ ܛܠܢܝܐ، ܫܩܠ ܠܗ ܦܪܙܘܢܐ ܥܒܪ ܐܙܠ ܛܠܢܝܐ. Please. ܐܝܟܐ ܕܝܬܘܢ ܙܒܢܐ ܕܐܗܐ raffle ticket، ܐܘܦ ܐܚܬܘܢ ܕܝܬܘܢ ܫܪܘܟܐ، ܣܢܕܬܐ، ܗܝܪܬܐ، ܩܕ ܡܩܡܚ ܠܗ ܐܗܐ ܙܘܙܐ ܕܣܢܝܩܐ ܝܠܗ. ܐܘܦ ܙܐ ܐܝܬܠܢ ܚܕ box ܠܐܟܐ، ܟܠ ܡܚܒ ܕܒܩ ܙܘܙܐ، ܐܝܬܠܢ ܚܕ box ܠܐܟܐ، ܟܝܦܘܟܘܢ، 5 ܕܘܠܪ̈ܐ، 10 ܕܘܠܪ̈ܐ، ܟܡܐ ܕܒܥܝܬܘܢ، please، ܕܘܠܗ ܚܕ box ܠܐܟܐ، ܡܨܝܬܘܢ ܫܪܟܝܬܘܢ. ܡܝܩܪܬܐ ܢܕܝܐ، ܗܕܝܐ ܫܪܥ ܙܒܢܬܐ ܕraffle ticket، ܕܫܢܐ ܕܐܠܝܠܐ ܝܠܗ ܐܝܬܠܢ ܐܪܒܥܐ ܕܫܢ̈ܐ، ܕܐܡܪ ܡܝܩܪܐ ܪܘܡܝܠ ܐܘ ܕܫܢܐ ܩܕܡܝܐ. ܐܚܪܢܐ ܐܕܝܘܡ ܟܡܐ ܕܡܨܚ ܓܪܒܚ ܠܐ ܫܒܩܚ ܙܘܙ̈ܐ ܓܘ ܓܝܒܘܟ. ܐܝܟ ܕܡܘܕܟܪܐ ܚܬܪ ܡܘܢܬܐ، ܡܘܢܐ، ܕܫܢܐ ܩܕܡܝܬܐ، ܩܕ ܝܕܥܝܬܘܢ ܡܘ ܝܠܗ ܒܪܝܐ، ܕܫܢܐ ܩܕܡܝܬܐ ܝܠܗ mobile phone، brand new mobile phone، ܝܠܗ ܒܩܝܡܐ ܕ700 ܕܘܠܪ̈ܐ. ܐܚܟܝ ܐܝܬ ܠܝ ܚܕܟܡܐ details ܒܘܬ ܕܝܗ، ܝܠܗ 6.01 inch، Android ܝܠܗ، و64 gigabytes and 4 gigabytes RAM، ܘܝܠܗ 20 megapixel الكاميرا ܕܝܗ. ܘܝܠܗ ܡܢ ܡܝܩܪܐ ܗܢܝ ܓܘ Vodafone Wetherill Park ܓܘ Stockland. ܗܘܐ ܒܣܝܡܐ ܪܒܐ ܕܒܝܚܐ ܠܗܘܢ ܗܢܝ ܘܡܐܙܢ. ܐܢܝ ܬܪܝ ܕܒܝܚ ܠܗܘܢ mobile، ܚܘܪܝ ܠܐ ܫܩܠ ܠܗܘܢ ܗܝܟ ܛܝܡܐ ܠܗ، ܒܬ ܗܘܐ ܕܫܢܐ ܩܕܡܝܐ، ܩܕ ܟܠ ܕܩܪܡ ܠܗ raffle ticket، ܒܬ ܫܩܠ brand new mobile phone. ܒܥܝܚ ܫܪܟܬܐ ܕܟܠܘܟܘܢ، ܘܕܫܢܐ ܬܪܝ ܝܠܗ ܗܠܒܬ، ܕܫܢܐ ܬܪܝ ܝܠܗ ܡܢ Golden Crown Car Wash Cafe، ܝܗܒܠܗ ܝܠܗ full detailing car wash، ܩܝܡܬ 300 ܕܘܠܪ̈ܐ. ܐܗܐ car wash ܦܝܫܐ ܝܠܗ ܡܘܚܛܐ ܒܝܕ ܡܝܩܪܐ ܐܡܝܪ ܕܘܝܕ، ܒܬ ܩܪܡ ܠܗ ܕܫܢܐ ܕܬܪܝ، ܒܬ ܬܦܩ ܒܝܕ ܡܝܩܪܐ ܐܡܝܪ، ܘܗܘ ܒܬ ܡܕܥ ܠܘܟܘܢ ܒܘܬ ܟܠܗ details. ܝܠܗ full detailing ܒܩܝܡܬ 300 ܕܘܠܪ̈ܐ، ܩܐ ܡܒܝܢ ܠܘܟܘܢ. ܗܘܝܬܘܢ ܒܣܝܡ̈ܐ، ܕܫܢܐ ܬܠܬܐ ܘܐܪܒܥܐ ܒܬ ܡܕܥܝܐ ܠܘܟܘܢ ܚܬܪ ܡܢ ܡܪܝܐ. ܗܠܒܬ ܚܡܫܐ، ܐܘܦ ܚܡܫܐ ܩܡ ܡܢܫܐ ܠܗ. ܕܫܢܐ ܬܠܬܐ ܝܠܗ ܩܐ ܢܩܒ̈ܐ، ܝܠܗ ܡܢ Laser Clinic، ܚܡܫܐ ܓܗ̈ܐ treatment ܫܩܠܘܬܘ ܠܗ ܚܘܪܝ. ܐܝܬ ܠܗ ܓܘ Wetherill Park، good luck ܩܐ ܢܩܒ̈ܐ ܟܠ ܫܩܠ ܠܗ ܐܗܐ ܕܫܢܐ. ܕܫܢܐ ܕܐܪܒܥܐ ܝܠܗ ܡܢ Hairdresser Color Room، ܝܠܗ full color، style cut، blow dry، ܝܠܗ ܗܠ valid، ܝܠܗ ܗܠ ܝܪܚܐ ܡܠܝܢܐ ܝܠܗ ܦܘܠ 700 ܕܘܠܪ̈ܐ. ܬܐ ܒܣܝܡܐ ܪܒܐ ܒܝܘܡܪܐ ܡܐܙܢ ܘܗܢܝ، ܕܘܠܗ ܕܒܝܚܐ ܕܘܠܗ ܕܒܚܬܐ ܩܐ ܕܐܗܐ ܦܝܠܡܐ. ܡܪܝܐ ܒܪܟ ܠܘܟܘܢ، ܬܘ ܒܣܝܡܐ ܪܒܐ، ܬܘ ܚܕ ܡܢ ܝܚܬܐ ܙܥܘܪܬܐ ܒܬ ܗܘܐ ܠܢ، ܒܚܬܐ ܒܫܪܚ ܡܢ ܪܩܕܐ ܫܝܚܢܝ، ܡܩܪܘܒܐ ܡܝܩܪܐ ܓܘܢܝ ܛܠܝܐ ܘܙܡܪܐ ܐܚܪܢܐ ܚܨ. ܚܓܐ ܝܩܘܪܐ، sorry، ܚܓܐ ܝܩܘܪܐ ܒܫܪܐ ܠܗ ܙܡܪܐ ܣܝܕܢܝ ܓܘܢܝ ܛܠܝܐ، ܚܨ ܕܩܝܩܐ ܐܚܪܢܐ ܒܪܡܢ ܝܚܬܝܗܝ. ܐܚܢܢ ܝܩܝܪ̈ܐ، ܐܗܐ ܨܕܘܩܐ ܝܠܗ ܠܐܟܐ، please، ܛܠܒܚ ܡܢܘܟܘܢ ܟܠܘܟܘܢ ܕܘܟܘܬܘܢ، ܐܗܐ ܨܕܘܩܐ ܕܝܠܗ ܦܠܛܐ ܠܐܟܐ ܕܝܫܐ. ܛܠܒܚ ܡܢܘܟܘܢ ܟܠܘܟܘܢ ܣܢܕܘܬܘܢ ܕܘܟܘܬܘܢ، ܘܠܐ ܠܐܟܐ، ܡܪܝܐ ܒܪܟ ܠܘܟܘܢ. ܗܕܝܐ ܒܬ ܐܙܠܚ ܒܚܘܪܙܐ ܠܩܕܡܐ ܘܒܬ ܛܠܒܚ ܡܢ ܙܡܪܐ ܡܚܒܝ ܘܡܝܩܪܐ ܓܘܢܝ ܛܠܝܐ ܩܡ ܠܒܝܡܐ، ܒܬ ܫܡܥܚ ܚܕܐ ܙܡܪܬܐ ܐܘܡܬܢܝܬܐ ܓܢܝܬܐ ܡܢܗ، ܚܪܬܐ ܒܬ ܐܙܠܚ ܠܚܓܐ ܝܩܘܪܐ. ܟܦܘܟܘܢ ܩܐ ܙܡܪܐ ܡܚܒܝ ܘܓܘܢܝ ܛܠܝܐ. ܩܪܒܢ ܒܣܡܐ. ܒܝܘܟܘܢ ܟܠܘܟܘܢ ܕܝܬܘܢ ܠܐܟܐ ܚܕܝܪ̈ܐ. ܒܚܝܠܐ ܕܐܠܗܐ ܗܡܫܐ ܗܘܐ ܚܕܟܐ ܚܘܝܕܐ ܘܒܚܕܝܐ ܘܦܨܝܚܐ ܐܘܡܬܢ ܐܬܘܪܝܬܐ. ܚܝܐ ܓܢ ܘܒܚܕܟܐ ܚܕܝܪ̈ܐ. ܐܝ ܐܗܐ ܐܘܟܝ، ܛܡܢ ܠܘܟܘܢ. ܙܡܪܐ ܕܐܘܡܬܐ ܐܬܘܪܝܬܐ، legend، ܝܘܩܪܐ، king، ܥܡܘ ܣܝܡܘܢ، ܝܠܐ ܓܪܒ ܥܡܘ ܣܝܡܘܢ. أمان. ܡܢܕܝ ܩܕܡܝܐ ܒܕܪܝ ܚܕ ܫܠܡܐ ܘܚܘܒܐ ܩܐ ܟܠܘܟܘܢ، ܚܕ ܐܝܩܪܐ ܪܒܐ ܓܘܪܐ ܝܠܗ ܩܐܠܢ ܕܝܘܚ ܫܪܝܟܐ ܥܡܘܟܘܢ ܐܗܐ ܠܝܠܐ ܗܡܫܐ. ܗܘܝ ܒܣܝܡܐ ܒܒܐ ܡܝܩܪܐ ܥܙܝܙܐ ܥܡܘ ܗܕܟ ܡܘܢܐ. ܐܝܬ ܠܝ ܐܝܩܪܐ ܪܒܐ ܓܘܪܐ ܗܕܟ ܩܐ ܢܝܢܘܐ ܟܠܒ، ܩܐ ܝܠ̈ܐ ܕܝܢ. ܫܡܥܝ ܟܦܘܟܘܢ ܚܝܠܢܐ ܩܐ ܝܠ̈ܐ ܕܝܢ، ܟܦܘܟܘܢ. ܠܐ ܝܘܚ ܒܫܡܥܐ ܩܐ ܝܠ̈ܐ ܕܝܢ. ܒܣܡܐ ܓܢܘܟܘܢ. ܗܪ ܗܕܟ ܚܘܒܝ ܩܐܠܝ ܪܒܐ ܓܘܪܐ ܝܠܗ ܫܘܪܝܟܐ ܥܡ ܙܡܪ̈ܐ ܣܝܕܢܝ، Stars of Sydney. ܚܝܠܐ ܕܪܒܐ ܓܘܪܐ ܚܕ ܥܕܢܐ ܪܒܐ ܣܡܟܐ ܒܟܠܘܟܘܢ ܒܣܝܡܐ. ܕܡܢܬܐ ܐܝܬ ܠܝ ܪܒܐ ܓܘܪܬܐ ܠܕܐܢܝ ܚܡ̈ܬܐ ܕܩܡ ܗܝܪܝ ܠܝ ܓܘ ܙܡܪܬܐ ܕܬܟܪܝܬܐ، ܘܐܢܝ ܫܬܝܠܐ ܡܗܝܪܢ ܠܢ. ܘܩܕܡܝܐ ܝܠܗ ܡܝܩܪܐ ܣܪܗܕܘ ܘܥܡܪ، ܗܘܝ ܒܣܝܡ̈ܐ ܪܒܐ، ܓܘ ܢܗܝܪܢ ܪܒܐ ܙܡܪܬܐ ܕܬܟܪܝܬܐ. ܡܝܩܪܬܐ ܢܕܝܐ ܘܫܡܝܪܢ ܘܣܝܥܬܐ ܕAssyrian Women Organization، ܗܘܝ ܒܣܝܡ̈ܐ ܪܒܐ ܩܡ ܗܝܪܝ ܠܢ ܙܡܪܬܐ ܕܬܟܪܝܬܐ. ܡܝܩܪܐ ܣܪܓܘܢ ܐܚܫܝܪܫ، ܕܡܓܕ ܡܢܬܐ ܪܒܐ ܓܘܪܬܐ ܡܢܘܟ ܥܙܝܙܐ، ܐܘܦ ܐܢܬ ܪܒܐ ܩܡ ܗܝܪܬ ܠܢ، ܘܟܠ ܩܡ ܗܝܪܢ ܐܕܝܘܡ ܠܐܟܐ ܓܘ ܡܪܝܙܬܐ ܓܘ ܡܬܒܬܐ ܕܐܢܫ̈ܐ، ܣܪܓܘܢ ܐܙܝ، ܣܪܓܘܢ ܐܦܪܝܡ، ܟܠ ܩܡ ܗܝܪܢ، ܗܘܝ ܒܣܝܡ̈ܐ ܪܒܐ ܪܒܐ. Alright. ܐܝܬܠܢ ܚܕܘܬܐ ܪܒܐ ܓܘܪܬܐ ܘܐܝܩܪܐ ܪܒܐ ܓܘܪܐ، ܟܕ ܗܡܙܘܡܐ ܒܘܬ ܕܒܚܝ̈ܬܐ، ܕܒܚ ܠܗ ܡܝܩܪܐ ܥܡܪ ܐܒܪܗܡ 5000 ܩܐ ܕܐܗܐ ܦܝܠܡܐ. Please، ܟܠ ܒܥܐ ܕܒܚ، ܫܪܝܫܐ ܩܢܚ ܠܗ ܡܢܬܘܟܘܢ، ܡܝܩܪܐ ܥܡܪ ܐܒܪܗܡ ܕܒܩ ܠܗ ܐܕܝܘܡ 5000 ܩܐ ܕܐܗܐ ܦܝܠܡܐ. ܐܘܦ ܙܐ ܗܘܝ ܒܣܝܡܐ ܪܒܐ ܚܘܝܕܐ ܬܒܝܠܝܐ ܐܬܘܪܝܐ، ܡܝܩܪܐ ܗܘܪܡܙ ܫܗܝܢ، ܡܝܩܪܐ ܕܝܘܝܕ ܕܝܘܝܕ ܘܫܪܟܐ، ܕܒܚ ܠܗܘܢ 2000 ܕܘܠܪ̈ܐ ܐܕܝܘܡ ܩܐ ܕܐܗܐ ܦܝܠܡܐ. ܟܦܐ ܚܝܠܐ ܩܐ ܕܝܗܝ، please. Alright، ܗܘܝ ܒܣܝܡܐ ܪܒܐ. Assyrian Women Organization، 750 ܕܘܠܪ̈ܐ. ܗܠܒܬ ܐܗܐ ܣܝܥܬܐ ܗܕܝܐ ܝܠܗ ܕܒܝܚܬܐ. ܩܡ ܡܢܘܟܘܢ ܣܢܕܘܬܐ ܠܝ، ܗܝܪܘܬܐ ܠܝ، ܝܠܗ ܩܐ ܦܝܕܐ ܕܐܘܡܬܐ ܐܬܘܪܝܬܐ، ܐܝܬ ܠܝ ܚܕ ܦܘܠܚܢܐ ܪܒܐ ܓܘܪܐ. ܗܘܝ ܒܣܝܡܐ ܪܒܐ ܙܡܪܐ ܕܣܝܕܢܝ، ܠܐ ܒܣ ܐܕܝܘܡ ܐܬܐ ܠܗ ܙܡܝܪܗ ܚܘܪܝ، ܗܘܡܐ ܠܙܪ ܕܒܚ ܠܗ 500 ܕܘܠܪ̈ܐ. ܟܦܐ ܩܐ ܕܝܗ، please. ܗܠܒܬ ܐܝܬܠܢ ܪܒܐ ܐܬܐ ܠܗ ܣܢܝܕܐ، ܐܬܐ ܠܗ ܕܒܝܚܐ، ܝܠܗ ܐܕܝܘܡ ܡܢܢ ܠܐܟܐ ܐܡܝܪ ܕܘܝܕ، ܡܝܩܪܐ ܗܘܪܡܙ، ܡܝܩܪܐ ܣܡܝܪ ܫܝܒܐ، ܡܝܩܪܐ ܐܡܝܪ ܠܙܪ، ܗܘܝ ܒܣܝܡܐ ܪܒܐ. ܪܒܐ ܒܥܝܢ ܐܡܪܢ ܐܗܐ story، ܡܝܩܪܐ ܐܡܝܪ ܠܙܪ، ܦܚܠܬ ܠܝ ܕܐܡܪܢ ܐܗܐ story ܕܝܘܟ. ܚܕ ܝܘܡܐ ܚܫܬܢ ܗܘܐ ܠܚܕ ܡܪܝ ܕܗܒܐ، ܐܢܕܪܘ. ܐܢܐ ܘܒܪܙܘܓܝ ܥܡܗ، ܝܬܚ ܕܐܢܝ businesses ܣܘܪ̈ܝܐ، ܐܬܘܪ̈ܝܐ ܕܝܢ، ܛܠܒܢ ܗܘܐ ܗܝܪܬܐ. ܐܢܐ ܠܐ ܝܕܥܢ ܕܝܠܗ ܡܝܩܪܐ ܐܡܝܪ ܛܠܝܒܬܐ ܬܡܐ، ܩܡ ܓܘܪܬܝ ܬܪܝ ܫܒ̈ܬܐ ܗܘܐ ܙܒܢܐ ܗܘܐ ܕܗܒܐ، ܩܕ ܙܝܚܝ ܗܘܐ ܓܘܪܬܝ. ܐܢܐ ܥܒܪܝ ܛܠܒ ܠܝ ܗܝܪܬܐ ܡܢ ܡܝܩܪܐ ܐܢܕܪܘ ܡܪܝ ܕܗܒܐ، ܐܡܪܝ please، ܣܢܘܕܘ ܠܕܐܗܐ ܦܝܠܡܐ، ܣܢܝܩܐ ܗܝܪܬܐ. ܠܐ ܛܠܒ ܠܝ ܡܢ ܡܝܩܪܐ ܐܡܝܪ، ܣܒܒ ܝܕܥܢ ܐܡܝܪ ܓܒܪ ܗܘܐ ܒܬܪ ܬܪܝ ܫܒ̈ܬܐ. ܐܢܐ ܟܠܝܬܐ ܣܦܪܐ ܗܝܪܬܐ ܡܢ ܡܝܩܪܐ ܐܢܕܪܘ، ܚܙܐ ܠܝ ܡܝܩܪܐ ܐܡܝܪ ܘܒܪܙܘܓܗ، ܐܚܟܝ ܡܬܒ ܠܗ ܐܝܕܗ ܒܓܝܒܗ، ܙܘܙ̈ܐ ܡܢ ܐܢܝ ܡܝܠܢ̈ܐ، ܠܐ ܝܕܥܢ ܟܡܐ ܝܗܘܐ. ܩܡ ܡܠܐ ܠܗ ܐܝܕܗ ܕܝܗ ܙܘܙ̈ܐ، ܩܡ ܡܬܒ ܠܗ ܒܐܝܕܝ، ܠܐ ܩܡ ܚܫܒܢ ܠܗ. ܓܫܩ ܠܝ ܒܝܗ، ܐܡܪܝ ܐܕܝ ܕܐܬܝܐ ܠܐܟܐ ܙܒܢܐ ܣܝܩܬܐ ܩܐ ܛܠܒܬܘܟ، ܒܬܪ ܬܪܝ ܫܒ̈ܬܐ ܙܝܚܘܬ ܓܘܪܬܘܟܘܢ. ܐܗܐ ܐܡܪ ܩܐܠܝ ܠܐ، ܐܝܐ ܕܫܢܐ ܝܠܗ ܡܢܝ ܘܡܢ ܛܠܒܬܝ ܩܐ ܕܐܗܐ ܦܝܠܡܐ. ܐܢܐ ܝܠܗ ܐܬܘܪ̈ܝܐ ܟܫܝܪ̈ܐ، ܐܢܐ ܝܠܗ ܐܘܡܬܢܝ̈ܐ ܓܢܒܪ̈ܐ. ܠܐ ܕܝܘܟܘܢ ܕܡܓܕ ܐܗܐ ܦܝܠܡܐ ܠܐ ܐܬܐ ܒܝܬܘܬܐ. ܗܡܫܐ ܐܡܪܬ ܠܗ، ܐܡܪܝ ܩܐ ܦܪܢܟ ܓܝܠܒܪܬ، ܐܢܫ̈ܐ ܕܣܝܕܢܝ ܐܘܣܬܪܠܝܐ، ܪܒܐ ܕܒܚܢܐ ܝܠܗ، ܪܒܐ ܗܝܪܢܐ ܝܠܗ، ܐܘܡܬܢܝܐ ܝܠܗ، ܐܝܓܗ ܕܗܘܝܐ ܣܢܝܩܬܐ ܩܐ ܥܘܡܪܐ، ܩܐ ܡܕܪܫܝܬܐ، ܩܐ college، ܗܡܫܐ ܕܒܝܚܐ ܝܠܗ. ܡܢ ܗܕܟ ܡܪܝܐ ܗܘܠܗ ܡܒܘܪܟܐ ܠܢ، ܘܐܕܝܘܡ ܐܚܬܘܢ ܡܙܒܘܛܐ ܐܗܐ ܡܢܕܝ، ܗܕܪܬܘܟܘܢ، ܐܬܝܬܘܟܘܢ، ܫܪܟܬܘܟܘܢ، ܣܢܕܬܘܟܘܢ، ܟܠܢ ܡܚܕܪܝܐ ܐܝܕܐ ܒܐܝܕܐ ܕܡܝܩܪܐ ܦܪܢܟ ܓܝܠܒܪܬ، ܘܚܒܪܐ ܩܐ ܕܝܗ ܚܘܫ ܠܩܕܡܐ، ܐܚܢܢ ܐܬܘܪ̈ܝܐ ܕܣܝܕܢܝ ܐܘܣܬܪܠܝܐ ܒܣܢܕܚ ܠܘܟ 40000، ܫܘ ܡܢܕܝ ܠܐ ܝܠܗ. ܐܕܝܘܡ ܒܚܝܠܐ ܕܐܠܗܐ، 40000 ܡܩܡܚ ܠܗ، ܫܒܩܚ ܦܪܢܟ ܓܝܠܒܪܬ ܬܡܡ ܠܗ ܫܘܠܐ ܕܝܗ، ܘܕܥܪ ܐܬܪܐ ܕܝܗ ܒܫܝܢܐ. ܒܣܝܡܐ ܪܒܐ. ܒܣܡܐ ܓܢܘܟ ܘܒܣܡܐ ܓܢܘܟܘܢ ܟܠܘܟܘܢ. ܗܠܒܬ ܠܐ ܝܠܗ ܛܠܒܬܐ ܡܢ ܟܠ ܚܕ ܡܢܘܟܘܢ ܕܒܚ، ܟܠ ܚܕ ܘܐܚܢܢ ܡܨܝܬܐ. ܐܬܝܬܘܟܘܢ ܠܐܟܐ ܝܠܗ ܕܒܚܬܐ، ܗܡܢܝܬܘܢ. ܐܢܐ ܐܝܬ ܠܝ ܬܪܝ ܡܚܒܪ̈ܝܬܐ ܒܥܝܢ ܡܕܥܢ ܩܐ ܕܝܘܟܘܢ، Assyrian Aid Society، ܣܝܥܬܐ ܕܥܘܕܪܢܐ ܐܬܘܪܝܐ ܕܣܝܕܢܝ، ܐܘܣܬܪܠܝܐ. ܣܢܕܘܬܘ ܠܗ ܐܗܐ ܒܝܬܐ. ܐܗܐ ܒܝܬܐ ܗܘܠܗ ܣܢܝܕܐ ܩܐ ܟܠܗ. ܗܘ ܒܝܬܐ ܐܬܘܪܝܐ ܗܘ ܩܕܡܝܐ ܕܝܠܗ ܒܢܝܐ ܓܘ ܣܝܕܢܝ ܐܘܣܬܪܠܝܐ ܝܗܘܐ Nineveh Club. ܐܗܐ ܒܝܬܐ ܕܒܚܙܝܐ ܝܠܗ ܗܘ ܒܝܬܐ ܩܕܡܝܐ ܕܝܠܗ ܒܢܝܐ ܓܘ ܣܝܕܢܝ ܐܘܣܬܪܠܝܐ، ܟܟܚܐ ܕܐܬܘܪ̈ܝܐ. ܗܡܫܐ ܐܬܘܬܘ ܣܢܕܘܬܘ ܠܗ ܐܗܐ ܒܝܬܐ. ܕܘܠܗ ܣܢܝܕܐ ܠܢ ܟܠ ܥܒܕܝܬ̈ܐ. ܐܕܝܘܡ ܐܝ ܥܒܕܘܬܐ ܓܘܪܬܐ ܕܟܪܐ ܠܗ ܐܠܝܗܝ ܒܘܫ ܡܢ 40,000 ܩܡ ܕܒܚܝ ܠܗ ܩܐ ܕܐܗܐ ܦܝܠܡܐ. ܡܪܝܐ ܒܪܟ ܠܗܝ، ܒܘܪܟܬܐ ܕܪܝܐ ܒܝܬܘܬܘܟܘܢ ܒܚܝܠܐ ܕܐܠܗܐ. ܛܠܒܐ ܡܢܘܟܘܢ ܐܬܘܬܘ ܣܢܕܘܬܘ ܠܗ ܐܗܐ ܒܝܬܐ، ܐܝܬܠܘܟܘܢ ܫܡܠܚ̈ܐ، ܚܠܘܠܢ̈ܐ، ܡܢܕܝܢ̈ܐ ܙܥܘܪ̈ܐ ܙܥܘܪ̈ܐ، ܡܫܬܘܝܬ̈ܐ ܓܘܪ̈ܐ، ܡܘܕ ܗܘܝܐ، ܬܝܡܘܢ ܣܢܘܕܘ ܒܝܬܐ ܕܓܢܘܟܘܢ، ܒܝܬܐ ܕܒܣܡܬܐ ܕܢܝܢܘܐ. ܠܐ ܣܦܪܚ ܢܘܟܪ̈ܝܐ ܐܬܝ ܣܢܕ ܠܗ ܒܝܬܐ. ܢܘܟܪ̈ܝܐ ܐܝܬܠܗܘܢ ܒܝܬܐ ܕܓܢܝܗܝ. ܗܡܫܐ ܫܒܘܩ ܡܩܕܚ ܠܒܐ ܠܒܝܬܘܬܐ ܕܓܢܢ. ܐܝܬܠܢ ܒܣܡܬܐ ܕܢܝܢܘܐ، ܐܝܬܠܢ Coach Club، ܐܝܬܠܢ ܐܘܪ ܐܫܘܪ، ܗܡܫܐ ܣܢܕܚ ܠܗ ܒܝܬܘܬܐ ܕܓܢܢ، ܩܕ ܐܬܝ ܡܢ ܡܢܬܝܬܐ ܠܡܢܬܝܬܐ. ܡܪܝܐ ܒܪܟ ܠܘܟܘܢ، ܡܝܩܪܐ ܐܠܝܣ، ܡܝܩܪܐ ܥܡܪ، ܡܪܝܐ ܒܪܟ ܠܘܟܘܢ، ܩܕ ܡܓܕ ܗܡܫܐ ܕܘܬܘ ܕܒܝܚ̈ܐ، ܕܘܬܘ ܣܢܝܕ̈ܐ، ܡܪܝܐ ܒܪܟ ܠܘܟܘܢ، ܘܕܪܐ ܒܘܪܟܬܐ ܓܘ ܒܝܬܘܬܘܟܘܢ. ܗܡܘܢܐ ܝܘܢ ܒܢܝ̈ ܥܡܢ ܒܣܢܕܝ ܠܘܟܘܢ، ܘܒܣܢܕܝ ܠܗ ܐܗܐ ܒܝܬܐ ܕܐܙܠܐ ܠܡܢܬܝܬܐ ܠܡܢܬܝܬܐ. ܐܝܬܠܢ ܡܫܬܘܬܐ ܕܥܐܕܐ، ܐܝܣܐ party، ܐܝܢ ܕܝܠܗ ܦܠܚ 1 ܒ4، ܫܩܠܐ ܝܠܗ ܫܘܦܐ ܠܐܟܐ ܓܘ ܐܘܢܐ ܕܒܣܡܬܐ ܕܢܝܢܘܐ. ܙܡܪܐ ܕܐܗܐ ܡܫܬܘܬܐ ܝܠܗ ܓܘܢܝ ܛܠܝܐ، ܢܝܢܘܣ ܕܝܘܝܕ، ܘܝܠܣܘܢ ܝܫܐ. ܢܝܢܘܣ ܕܝܘܝܕ، ܢܝܢܘܐ، 1 ܒ4، ܝܘܡܐ ܕܥܐܕܐ، Easter Day. ܛܝܡܐ ܕܟܠ ܚܕ ܝܠܗ ܩܐ adults 45 ܕܘܠܪ̈ܐ، ܩܐ ܝܠ̈ܐ ܙܥܘܪ̈ܐ ܝܠܗ 20 ܕܘܠܪ̈ܐ. ܒܚܒܫܐ ܦܘܠ ܡܙܐ، soft drink، dinner، beer. ܒܝܪܐ ܘdinner، soft drink ܘܦܘܠ ܡܙܐ. Please، ܐܬܘܬܘܢ، ܡܒܣܡܘܬܘܢ، ܡܪܘܬܘܢ ܚܕ ܝܘܡܐ ܣܘܕܢܐ، ܘܣܢܕܘܬܘܢ ܠܐܘܢܐ ܡܚܒܪܝ ܩܐ ܕܝܘܟܘܢ، ܡܫܬܘܬܐ ܕܥܐܕܐ ܐܝܢ ܕܝܠܗ ܫܩܠܐ ܫܘܦܐ ܝܘܡ ܚܕܒܫܒܐ، 1 ܝܪܚܐ ܕ4. Alright، ܩܡ ܐܬܝܢ ܚܕ ܘܩܬܐ ܐܚܪܬܐ ܡܢ Golden Corwich Cafe، ܡܝܩܪܐ ܐܠܝܣ ܫܡܥܘܢ، ܡܝܩܪܐ ܠܘܝܣ ܫܡܥܘܢ، ܬܘܕܘ ܒܣܝܡܐ ܪܒܐ، ܕܒܚ ܠܗ 5,000 ܩܐ ܕܐܗܐ ܦܝܠܡܐ. ܡܪܝܐ ܒܪܟ ܠܘܟܘܢ، ܫܒܚ ܠܗ ܩܐ ܕܝܗܝ. ܠܐ ܡܨܐ ܕܒܝܩܐ ܝܠܗ ܐܘܢܐ ܐܕܝܘܡ، ܐܕܝܘܡ ܐܘܦ 5,000 ܐܚܪܢܐ ܩܡ ܕܒܚܝ ܠܗ. ܬܘܕܘ ܒܣܝܡܐ ܪܒܐ، ܗܡܘܢܐ ܝܘܢ ܐܕܝܘܡ ܡܝܩܪܐ ܦܪܢܟ ܓܝܠܒܪܬ ܕܘܠܗ ܚܙܝܐ ܝܠܗ، ܩܠܢ ܡܢܬܐ ܪܒܐ ܓܘܪܬܐ ܡܢ ܚܕ ܚܕ ܡܢܘܟܘܢ ܕܝܬܘܢ ܐܕܝܘܡ ܠܐܟܐ ܡܫܪܘܟܐ ܘܕܒܚܐ. ܐܚܢܢ ܚܒܝܒ̈ܐ، ܐܢ ܡܨܝܬܘܢ ܓܫܩܘܬܘܢ screen، ܐܗܐ ܝܠܗ ܡܝܩܪܐ ܦܪܢܟ ܓܝܠܒܪܬ. ܦܪܢܟ ܓܝܠܒܪܬ ܡܦܩܢܐ ܕܦܝܠܡܐ ܕܐܢܐ ܣܗܕ̈ܐ، ܬܠܬܐ ܣܗܕ̈ܐ ܓܢܒܪ̈ܐ، The Assyrian Journey، ܙܘܩܝܢ ܬܘܡܝܐ، رحلة الخلود. ܐܗܐ video ܬܡܢ ܩܡ ܫܕܪܗ ܩܐ ܕܝܢ. ܗܡܘܢܐ ܝܘܢ ܡܫܡܥܘܬܘܢ ܡܘܕܝ ܝܠܗ ܒܐܡܪܐ ܡܝܩܪܐ ܦܪܢܟ ܓܝܠܒܪܬ. ܐܗܐ ܫܟܠܐ ܝܠܗ ܓܘ ܓܪܒܝܐ، ܓܪܝܫܐ ܝܠܗ. ܚܕܟܡܐ ܫܬܩܐ please ܚܡܘܬܘܢ ܩܕ ܝܕܥܝܬܘܢ ܐܗܐ ܡܝܩܪܐ ܦܪܢܟ ܡܘ ܒܥܐ ܐܡܪ ܩܐ ܕܝܘܟܘܢ. ܐܓܪܬܐ ܕܘܠܗ ܡܡܛܘܝܐ ܩܐ ܚܕ ܚܕ ܡܢܘܟܘܢ ܕܝܬܘܢ ܐܕܝܘܡ ܗܕܝܪ̈ܐ ܠܐܟܐ ܠܕܐܗܐ ܡܫܬܘܬܐ. ܡܪܝܐ ܒܪܟ ܠܘܟܘܢ، ܒܚܝܠܐ ܕܘܠܗ ܒܐܬܝܐ، ܡܝܩܪܐ ܕܘܝܕ ܡܘܫܝ ܙܝܥܐ، ܕܒܚ ܠܗ 5,000. ܡܪܝܐ ܒܪܟ ܠܘܟ ܥܙܝܙܝ، ܡܪܝܐ ܕܪܐ ܒܘܪܟܬܐ ܓܘ ܒܝܬܘܬܘܟܘܢ. ܐܢܐ ܝܠܗ ܐܬܘܪ̈ܝܐ ܓܢܒܪ̈ܐ ܕܝܢ. ܗܡܘܢܐ ܝܘܢ ܟܠ ܒܥܐ ܕܒܚ please ܐܬܐ ܬܒܚ ܒܝܢ. ܒܚܝܠܐ ܕܐܠܗܐ، ܐܠܗܐ ܕܪܐ ܒܘܪܟܬܐ ܓܘ ܒܝܬܘܬ ܟܠܘܟܘܢ. ܡܐܟ ܕܝܬܘܢ ܣܢܕܐ ܠܗ ܗܕܟ، ܒܚܝܠܐ ܕܐܠܗܐ ܩܘܪܒܐ ܥܕܢܐ ܐܗܐ ܦܝܠܡܐ ܐܬܐ ܠܐܝܬܘܬܐ. ܐܕܝܘܡ ܝܠܗ ܚܕ ܦܪܣܬ ܕܡܨܚ ܬܢܚ ܚܕ ܡܢܕܝ ܡܢܕܝ، ܟܠ ܗܘ package ܡܢ ܟܠ ܚܡܠ ܐܢܐ ܝܠ̈ܐ، ܡܝܩܪܐ ܐܠܝܣ ܫܡܥܘܢ ܪܒܐ ܛܠܒ ܡܢܗ، ܣܝ ܥܡܪ، ܣܗܕܐ ܝܠܗ ܚܕܟܡܐ ܝܠ̈ܐ ܪܒܐ ܛܠܒ، ܪܒܐ ܨܦܝܝ، ܐܗܐ ܗܝܪܬܐ ܩܬܝ ܩܕ ܥܒܕܚ ܠܗ ܐܗܐ project ܝܗܘܐ ܚܕ ܡܢܕܝ ܪܒܐ ܡܚܕܝܢܐ، ܚܕ ܡܢܕܝ ܪܒܐ ܓܘܪܐ ܩܕ ܡܨܚ ܡܫܡܪܚ ܠܗ، ܡܫܐܣܚ ܠܗ ܩܕܡܐ. ܘܙܐ ܡܢܬܚ ܠܟܠ ܐܢܫ̈ܐ ܕܝܢܐ ܝܬܝܒܐ ܓܘ ܐܘܢܐ ܗܕܝܪܐ، ܕܝܢܐ ܗܕܝܪܐ ܩܐ ܒܘܬ ܣܢܕܬܐ ܘܡܬܡܡܬܐ ܕܐܗܐ ܦܘܠܚܢܐ ܐܘܡܬܢܝܐ، ܩܘܡܝܐ، ܩܕ ܟܠܗ ܬܒܝܠ، ܩܕ ܥܒܕܝ ܠܗ promotion ܕܐܗܐ ܐܘܡܬܐ ܘܕܐܬܝ ܡܢܕܝܢ̈ܐ ܐܢܫ̈ܐ ܣܟܠ̈ܐ، ܡܢܕܝܢ̈ܐ ܚܪܒܐ، ܓܘ ܐܘܡܬܐ ܕܝܢܐ ܡܝܬܐ، ܘܙܐ ܡܚܙܝܐ ܟܡܐ ܐܬܘܪ̈ܝܐ ܡܗܝܪܢܘܬܐ، ܟܡܐ ܐܬܘܪ̈ܝܐ ܚܝܠܐ، ܩܕ ܡܨܝ ܡܚܒܪ ܐܒܗ̈ܬܢ، ܐܗܐ ܐܬܪܐ، ܐܢ ܕܘܢܝܐ ܕܝܢܐ ܣܟܠ̈ܐ، ܐܢ ܐܒܗ̈ܐ، ܐܢ ܟܠ ܡܢܕܝ ܦܝܫܐ ܓܘ ܕܐܗܐ ܐܬܪܐ، ܡܢ ܬܫܥܝܬܐ ܡܘܚܕܬܐ ܕܐܘܡܬܢ ܘܙܒܢܘܬܐ. ܩܐ ܒܘܬ ܕܐܗܐ ܒܛܠܒܢ ܡܢܬܐ ܠܟܠ ܙܡܪ̈ܐ ܐܣܡܥܝܠ ܚܘܪܝ، ܫܪܚ ܡܢ ܡܝܩܪܐ ܥܒܕ ܣܝܡܘܢ، ܫܪܘ ܣܛܘܪܘ، ܘܣܡ ܝܫܪܐ، ܓܘܢܝ ܛܢܝܐ، ܪܘܟܝ، ܠܙܪ، ܪܘܡܝܘ، ܪܡܢ، ܟܪܡܠ، ܘܙܐ ܡܝܩܪܬܐ ܚܒܪܬܐ ܥܙܝܙܬܐ ܪܢܕܐ ܝܥܩܘܒ ܘܪܘܒܪܬ ܒܪܟܘ، ܐܢܝ ܬܪܝ ܚܒܪ̈ܘܬܐ ܡܗܝܪ̈ܐ ܩܬܝ ܒܡܬܝܬܐ ܕsoundtrack music، ܘܗܕܐ ܡܨܝܠܗ ܩܕ ܚܬܡܢܘܬܐ ܪܒܐ ܨܦܝܝ ܘܙܘܙܐ ܡܬܐ ܩܕ ܗܝܪܐ ܒmusic، ܚܘܣܢܝܬܐ ܩܕ ܚܘܬܪܐ ܝܠܗ، ܒܐܡܪܢ ܗܘܝ ܒܣܝܡܐ ܪܒܐ ܥܠ ܐܢܫ̈ܐ ܕܝܢܐ ܕܒܝܚܐ ܙܘܙ̈ܐ، ܗܝܪܬܐ ܩܬܢ، ܐܘܪܚܐ ܕܡܝܩܪܬܐ ܡܘܢܐ ܘܡܢܘܐܝܠ ܣܛܝܦܢ، ܐܢܝ ܫܡܫܐ ܝܢܐ ܟܠ ܚܕ ܡܢܕܝ ܒܐܘܣܬܪܠܝܐ ܘܫܘܠܛܢܐ ܐܚܪܢܐ ܩܕ ܗܝܪܝ، ܕܝܡܚ ܕܚܙܝܬܘܢ ܐܝܟ ܕܝܢܐ ܫܘܠܐ، ܗܝ ܣܢܝܩܘܝܬ̈ܐ ܪܒܐ، ܣܢܝܩܘܝܬ̈ܐ ܪܒܐ ܐܝܬ ܠܘܟ، ܐܝܢܐ ܗܝܡܢܘܬܐ ܐܝ ܫܪܚ ܠܢ ܬܡܠܚ، ܣܒܒ ܐܝܬ ܐܢܫ̈ܐ ܨܦܝܝ ܘܐܢܫ̈ܐ ܐܝܬ ܠܗܘܢ ܗܝܡܢܘܬܐ ܒܐܘܡܬܐ ܘܐܘܡܬܐ ܐܬܘܪܝܬܐ، ܫܡܐ ܐܬܘܪܝܐ، ܐܗܐ ܫܡܐ ܐܚܟܝ ܝܠܗ ܐܢܫ̈ܐ ܦܪܣ ܩܬܗ ܒܟܠ ܟܫܝܪܘܬܐ ܠܐ ܡܚܦܠܬܐ. ܗܘܝ ܒܣܝܡܐ ܪܒܐ ܡܝܩܪܐ ܐܠܝܣ ܫܡܥܘܢ، ܪܒܐ ܢܬܢ ܗܝܡܢܘܬܐ ܕܚܝܠܐ، ܚܝܠܐ ܕܝܢ، ܡܣܢܕܐ ܩܬܢ، ܒܘܫ ܚܝܠܐ ܪܒܐ ܩܬܢ، ܚܕ ܠܐ ܒܘܬ ܚܕ ܪܒܐ ܒܣܝܡܐ. Alright، ܗܠ ܣܦܪܚ، ܗܠ ܐܕܝ ܣܦܪܚ، ܟܠ ܒܥܝܐ ܕܒܚ، please. ܟܠ ܚܕܘܬܐ، ܟܠ ܐܡܘ ܠܐܟܐ، ܡܨܐ ܡܟܬܒ ܫܡܐ ܕܝܗ، ܡܐܟ ܕܚܙܐ ܠܘܟܘܢ ܡܝܩܪܐ ܦܪܢܟ، ܕܘܠܗ ܚܝܐ ܗܘܪܐ ܒܝܘܟܘܢ، ܕܘܠܗ ܗܘܪܐ، please، ܢܘܕܘ ܠܢ، ܗܝܪܘ ܠܢ، ܟܠ ܚܕ ܡܢܢ ܐܝܬ ܠܗ ܟܠܦܬ، ܕܘܠܗ ܫܒܝܩܐ ܒܝܬܘܬܐ، ܕܘܠܗ ܚܝܫܐ ܠܐܬܪܐ، ܐܢܝ ܘܛܠܢ̈ܐ، ܩܕ ܬܡܡܝ ܠܗ ܐܗܐ ܦܝܠܡܐ. ܐܗܐ ܦܝܠܡܐ ܠܐ ܝܠܗ ܬܚܡܢ ܓܠܒܪܬ. ܓܪܓ ܗܘ ܡܢܕܝ ܝܕܥܚ ܠܗ. ܐܗܐ ܦܝܠܡܐ ܠܐ ܝܠܗ ܚܘܬ ܫܡܐ ܕܬܚܡܢ ܓܠܒܪܬ. ܠܐ ܝܠܗ ܚܘܬ ܫܡܐ ܕܚܕ ܓܒܐ. ܠܐ ܝܠܗ ܚܘܬ ܫܡܐ ܕܚܕ ܦܪܨܘܦܐ. ܠܐ ܝܠܗ ܚܘܬ ܫܡܐ ܕܚܕ ܫܘܬܐܣܐ. ܐܠܐ ܐܗܐ ܦܝܠܡܐ ܝܠܗ ܦܝܠܡܐ ܕܟܠ ܚܕ ܡܢܘܟܘܢ ܕܝܬܘܢ ܐܟܐ ܗܕܝܪܐ. ܝܠܗ ܦܝܠܡܐ ܕܟܠ ܐܬܘܪܝܐ ܕܝܠܗ ܡܘܕܝܐ ܕܡܐ ܕܐܢܝ ܣܗܕ̈ܐ ܬܠܬܐ ܓܢܒܪ̈ܐ، ܝܘܣܦ، ܝܘܒܪ، ܝܘܚܢܢ، ܩܕ ܩܒܠܝ ܠܗ ܟܠܝܠܐ ܕܡܘܬܐ، ܩܕ ܚܛܪ ܟܠ ܚܕ ܡܢܢ ܕܝܠܗ ܝܬܝܒܐ ܓܘ ܠܐܟܐ. Please، ܗܘܚ ܣܢܕܢ̈ܐ ܩܕ ܐܗܐ ܦܝܠܡܐ ܐܬܐ ܠܐܝܬܘܬܐ ܒܓܠܕܘܬܐ. ܗܠܒܬ ܐܝܬܠܢ ܚܕܟܡܐ raffle ticket ܦܝܫܐ، ܕܥܒܕܚ ܬܘ ܒܣܝܡܐ ܪܒܐ، ܛܥܢܬܐ ܕܡܢܬܐ ܪܒܐ ܓܘܪܬܐ ܡܢ ܡܝܩܪܐ ܘܪܕܐ ܟܢܐ، ܕܒܚ ܠܗ 5000. ܡܪܝܐ ܒܪܟ ܠܘܟܘܢ. ܟܐܦܐ ܩܐ ܕܝܘܟܘܢ، ܐܬܘܪ̈ܝܐ ܛܢܢ̈ܐ. ܐܢܐ ܒܥܝܢ ܐܡܪܢ ܚܕ ܡܢܕܝ، ܘܐܚܬܘܢ ܚܪܐ ܚܪܡܫܐ ܝܥܢܝ ܠܘܟܘܢ ܐܚܟܝ. ܫܒܬܐ ܕܥܒܪܗ ܥܒܕ ܗܘܐ ܠܢ ܚܕ ܬܦܩܬܐ، ܒܚܫܒܢ ܪܒܐ ܡܢܘܟܘܢ ܚܙܐ ܠܗ ܓܘ Facebook. ܓܘܗ ܐܡܪܝ، ܠܐ ܒܥܝܢ ܡܒܨܪܢ ܡܢ ܕܒܚܝܬ̈ܐ ܕܒܚ ܠܘܟܘܢ ܐܕܝܘܡ ܘܗܪ ܒܕܒܚܐ ܐܚܟܝ. ܓܘ ܬܦܩܬܐ ܐܡܪ ܗܘܐ ܠܝ، ܐܢ ܕܒܚܬܐ ܕܣܗܕ̈ܐ ܡܕܡܚ ܠܗ ܠܝܡܐ، ܐܚܢܢ ܕܒܚܝܬ̈ܢ ܝܢܐ ܡܛܦܝܬ̈ܐ ܓܘ ܕܗܝ ܝܡܐ. ܗܐ ܒܣ ܟܡܐ ܓܪܓ ܕܒܚܚ ܩܕ ܡܛܚ ܠܫܘܝܐ ܕܣܗܕ̈ܐ. ܝܥܢܝ ܐܢ ܕܒܚܬܐ ܕܣܗܕ̈ܐ ܝܠܗ ܝܡܐ، ܐܚܢܢ ܕܒܚܝܬ̈ܢ ܝܢܐ ܡܛܦܝܬ̈ܐ ܓܘ ܕܗܝ ܝܡܐ. ܘܐܚܬܘܢ ܚܫܒܘܢ ܠܗ. ܠܐ ܝܘܚ ܡܒܨܘܪܐ ܡܢ ܕܒܚܝܬܘܟܘܢ، ܗܘܝܬܘܢ ܒܣܝܡ̈ܐ ܟܠ ܚܕ ܐܝܟ ܡܨܝܬܐ ܐܚܟܝ. ܐܝܓܗ ܕܐܬܐ ܩܐ ܦܘܠܚܢܐ ܐܘܡܬܢܝܐ ܠܝܬ ܫܘܝܘܬܐ. ܘܕܪܓܐ ܒܘܫ ܓܘܪܐ ܕܫܩܠ ܠܗ ܒܪܢܫܐ ܝܠܗ ܕܪܓܐ ܕܣܗܕܘܬܐ. ܠܝܬ ܚܕ ܡܢܕܝ ܐܚܪܢܐ ܒܘܫ ܥܠܠ ܡܢ ܕܪܓܐ. ܗܠܒܬ ܩܐ ܡܝܩܪܐ ܦܪܢܟ ܓܠܒܪ، ܐܘ ܚܘܝܕܐ ܚܕ surprise ܩܐ ܕܝܗ. ܐܕܝܘܡ ܕܘܠܗ ܚܙܝܐ ܠܢ، ܐܘܦܢ ܝܠܗ ܓܘ ܓܪܒܝܐ ܘܠܐ ܚܙܝܐ ܠܢ، ܐܝܢܐ ܐܘܐ ܠܐ ܝܕܥ ܩܡ ܥܒܕܚ ܠܗ ܚܕ surprise. ܫܬ ܠܢ ܝܡܐ ܕܡܝܩܪܐ ܦܪܢܟ ܓܠܒܪ ܘܚܬܗ ܐܢܓܠܐ. ܩܒܠܘ ܠܗ ܒܫܝܢܐ please. ܐܢܓܠܐ ܘܝܡܐ ܕܦܪܢܟ ܓܠܒܪ. ܐܕܝܘܡ ܕܐܗܐ ܡܫܬܘܬܐ ܡܝܩܪܐ ܦܪܢܟ ܐܢ 10 ܫܢ̈ܐ ܠܐ ܝܠܗ ܚܙܝܐ ܠܗ ܝܡܗ، ܐܕܝܘܡ ܒܚܙܝܐ ܠܗ. ܥܙܝܙܬܐ، ܩܘ please ܩܕ ܚܙܐ ܠܗ ܡܝܩܪܐ ܦܪܢܟ. ܐܗܐ ܝܠܗ ܝܡܐ ܕܡܝܩܪܐ ܦܪܢܟ ܓܠܒܪ ܘܚܬܗ ܐܢܓܠܐ. ܚܬܗ ܝܠܗ ܡܘܬܒܐ ܠܐܬܪܐ، ܩܡ ܥܒܕܚ ܠܗ surprise ܚܙܝܐ ܠܗ ܐܕܝܘܡ ܓܘ ܕܐܗܐ ܡܫܬܘܬܐ ܡܝܩܪܐ ܦܪܢܟ ܓܠܒܪ. ܐܗܐ ܨܢܕܘܩܐ ܝܠܗ ܠܐܟܐ، ܟܠ ܠܝܠܐ ܡܨܝܐ ܕܒܚܐ ܙܘܙ̈ܐ ܓܘܪܐ، ܡܨܐ 10، 5 ܒܫܪܟܐ، 5، 10، 15، 20، ܩܒܠܚ ܡܢܘܟܘܢ. ܐܘܦ ܓܠܕܢ، okay. ܡܪܝܐ ܐܠܗܐ ܐܡܪ ܟܐܦܐ ܟܐܦܐ ܒܢܚ ܠܗ ܒܝܬܐ. ܐܚܢܢ ܗܡܫܐ ܝܘܚ ܣܢܕܢ̈ܐ ܕܐܘܚܕܐ. So ܐܕܝܘܡ ܐܝܕܐ ܠܐܝܕܐ ܒܚܝܠܐ ܕܐܠܗܐ ܬܡܡܚ ܠܗ. ܐܚܢܢ ܣܒܪܢ ܫܡܥܚ ܩܐ ܕܐܗܐ ܡܢܝܚܬܐ ܟܪܝܬܐ، ܗܠ ܐܝܓܗ ܕܐܟܠܝܬܘܢ ܚܕ ܪܡܫܐ، ܐܟܠܝܬܘܢ ܘܡܢܝ ܠܘܟܘܢ، ܚܪܬܐ ܡܢ ܩܕܡ ܫܪܚ ܒܚܘܪܙܐ.